برنامه‌سازان، میهمانان و کلیه شرکت‌کنندگان در برنامه‌های تایم تی‌وی مسئول سخنان و نظریات شخصی خود هستند. ܐܢܝ ܬܪܝ ܝܘܡܢ̈ܐ ܕܚܝܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܘܢܝܐ. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܓܘܪܓ ܡܘܪܓܘܠܘܦ، ܐܝ ܚܙܘܪܐ ܕܐܬܘܪܝܐ ܕܐܕܝܘܡ. ܐܝܬܠܝ ܒܝܟܐ ܕܐܗܐ ܣܥܬ ܦܪܓܐ ܒܝܬܒܝܬܘܢ، ܒܫܡܥܝܬܘܢ، ܚܙܝܬܘܢ ܠܗ. ܫܒܬܐ ܕܥܒܪ ܐܚܢܢ ܚܘܪܙܐ ܕܝܢ ܚܕ ܕܪܢܓ ܫܘܪܐ ܠܗ، ܐܝܢܐ ܡܘܪܙܝܐ ܠܗ ܡܢܝ ܡܣܒܒ ܠܐܟܐ ܟܠ ܚܕܒܫܒܐ ܦܘܬܒܘܠ ܗܘܝܐ ܝܠܗ، ܥܕܢܐ ܕܝܢ ܫܘܚܠܦܐ ܠܢ. ܡܢ ܓܒܐ ܣܥܬ 1 ܘܦܠܓܐ ܐܬܚ، ܡܕܠ ܒܬܪ ܣܥܬ 2 ܒܬ ܐܬܚ ܩܬܘܟܘܢ ܡܢ ܕܐܗܐ ܦܪܣ ܚܙܘܐ ܕRoyal Time TV. ܐܠܬܐ ܒܣ ܠܐ ܝܘܚ ܒܝܐ ܩܕ ܟܠ ܣܦܪ ܚܘܪܙܐ ܕܪܢܓ ܫܪܝܢ. ܐܕܝܘܡ ܐܢܐ 15 ܕܩܝܩ ܒܘܫ ܕܪܢܓ ܫܘܪܝܐ ܠܝ. ܐܠܬܐ ܝܗܘܐ ܦܘܬܒܘܠ ܝܗܘܐ، ܪܒܐ ܐܢܢܩܝܬܐ ܐܢܫ̈ܐ ܡܢ ܦܘܬܒܘܠ ܙܘܕܐ ܟܐ ܐܬܝ ܢܝ. ܐܢ ܙܐ ܒܘܫ ܚܛܪ ܕܩܕ ܡܨܚ ܡܢ ܕܐܗܐ station ܦܠܚܚ ܡܢܝ ܟܐ ܡܨܚ ܣܥܬ ܚܘܪܙܢ ܣܥܬ 2 ܥܒܕܚ ܠܗ، ܩܕ ܐܚܬܘܢ ܚܙܐ ܡܢ ܥܘܡܪܐ ܕܝܪܐ ܗܘܝܬܘܢ ܕܝܪܢ ܚܫܝܬܘܢ ܥܘܡܪܐ ܝܢ ܒܕܪܝܬܘܢ ܚܕܒܫܒܐ ܝܠܗ ܣܥܬ 2 ܡܛܝܬܘܢ ܒܝܬܐ، ܩܕ ܡܨܝܬܘܢ ܚܘܪܙܐ ܚܙܝܬܘܢ. ܓܘ ܚܘܪܙܐ ܕܐܕܝܘܡ ܪܒܐ ܚܒܪ̈ܢܐ ܚܕܬܐ ܩܬܘܟܘܢ ܠܝܬ ܠܝ، ܣܒܒ ܒܚܙܝܐ ܝܬܘܢ ܡܢ ܝܠܗ ܩܘܘܡܐ ܓܘ ܕܘܢܝܐ، ܝܘܡܐ ܕܥܒܪ ܝܗܘܐ 100 ܫܢ̈ܐ ܝܘܡܐ ܕܥܪܘܒܬܐ ܡܚܠܝܬܐ، 24 ܒܝܪܚܐ ܝܗܘܐ 100 ܫܢ̈ܐ ܕgenocide، ܩܕ ܐܬܘܪ̈ܝܐ، ܐܪ̈ܡܢܝܐ، ܓܪ̈ܝܟܢܝܐ ܘܚܕܟܡܐ ܝܙܝܕܝ̈ܐ ܦܝܫܐ ܝܗܘܘ ܦܪܝܡܐ ܒܣܝܦܐ. ܩܪܝ ܗܘܘ ܦܠܫܐ ܕܣܝܦܐ ܝܢ ܣܝܦܘ. ܐܚܢܢ ܙܐ ܝܘܡܐ ܕ7 ܒܛܒܚ ܟܐ ܕܒܩܚ ܠܗ، ܐܝ ܠܐ ܝܠܗ ܝܘܡܐ ܕܦܪܡܬܐ ܕܬܘܪܟܝܐ. 7 ܒܛܒܚ ܫܢܬܐ 1933، ܥܪܒܝ̈ܐ ܩܕ ܝܢ ܡܢ ܩܘܪܕܝܐ ܦܪܡ ܠܗܘܢ ܓܘ ܣܡܝܠܐ. ܐܝܢ ܩܘܪܒܐ ܒܐܠܦ̈ܐ ܐܢܫ̈ܐ ܩܛܝܠܐ ܠܗܘܢ، ܦܪܝܡܐ ܠܗܘܢ، ܘܓܙܐ ܠܗܘܢ. ܐܚܢܢ ܗܘ 7 ܒܛܒܚ ܟܐ ܕܒܩܚ ܠܗ. ܐܝܢܐ ܗܓܬ ܦܫܡܬܐ ܝܠܗ ܐܚܢܢ ܗܝܟ ܥܕܢܐ ܠܐ ܝܘܚ ܗܘܝܐ ܥܒܘܕܐ ܓܘ ܫܘܠܢ̈ܐ ܕܐܘܡܬܢܝ̈ܐ ܕܓܢܢ، ܩܕ ܡܨܚ ܩܐ ܕܘܢܝܐ ܡܕܥܚ ܡܘ ܒܪܫ ܐܝܕܢ ܐܬܝܬܐ ܝܠܗ. ܚܫܒܢ ܐܪ̈ܡܢܝܐ ܟܡܐ ܟܘܠܫ ܠܗܘܢ، ܩܕ ܚܪܬܐ ܕܚܪܬܐ ܒܚܙܝܐ ܝܬܘܢ ܒܘܫ ܙܘܕܐ ܐܬܪ̈ܘܬܐ ܦܪ̈ܝܫܐ، ܘܐܢܐ ܒܝܕܥܝܐ ܐܗܐ ܝܘܡܐ ܝܘܡܐ ܕܦܪܡܐ ܕܐܬܘܪ̈ܝܐ ܘܐܪ̈ܡܢܝܐ، ܝܥܢܝ ܟܪ̈ܣܛܝܢܐ. ܩܐ ܒܘܬ ܕܐܗܐ ܡܕܠ ܒܬܪ ܐܚܢܢ ܓܗ ܒܘܫ ܙܘܕܐ ܟܠܫܚ، ܐܕܝܐ ܣܦܪܐ ܩܕ ܐܪܡܢܣܬܢ ܙܐ ܩܘܒܠ ܠܗ ܩܕ ܐܚܢܢ ܙܐ ܥܡܐ ܝܘܚ ܦܪܝܡܐ، ܩܕ ܐܝ ܙܐ ܓܘ ܫܡܐ genocide ܗܘܐ ܠܗ. ܐܢܐ ܒܚܕܝܐ ܝܘܢ ܩܕ ܐܪܡܢܣܬܢ ܐܗܐ ܡܢܕܝ ܩܘܒܠ ܠܗ، ܒܚܕܝܐ ܝܘܢ ܩܕ ܐܕܝܐ ܐܬܪ̈ܘܬܐ ܦܪ̈ܝܫܐ، ܓܪܡܢ ܙܐ ܫܒܬܐ ܕܥܒܪ ܩܘܒܠܐ ܠܗ، ܗܘܠܢܕ ܩܘܒܠ ܠܗ، ܢܝܚܐ ܗܪ ܘܝܢܐ ܢܝܚܐ ܐܚܪܢܐ ܒܙܝܕܐ. ܐܚܟܝ ܐܡܪܝܟܐ ܠܐ ܝܠܗ ܩܒܘܠܐ ܝܘܡܐ، ܐܗܐ ܫܡܐ ܩܒܠܐ ܠܗ، ܣܒܒ ܦܠܚܢܐ ܝܠܗ ܡܢ ܬܘܪܟܝܐ ܩܘܪܒܐ، base ܕܐܡܪܝܟܝ̈ܐ ܩܐ Middle East ܝܠܗ ܓܘ ܐܬܪܐ ܕܬܘܪܟܝܐ. ܟܠ ܡܢܕܝ ܝܠܗ ܒpolitic، ܟܡܐ ܒܝܗܒܬ، ܡܘ ܒܫܩܠܬ، ܡܘ ܒܝܗܒܢ. ܩܐ ܒܘܬ ܕܐܗܐ ܗܠܐ ܐܡܪܝܟܐ ܒܫܢ̈ܐ ܝܠܗ ܠܐ ܝܠܗ ܩܒܘܠܐ ܩܕ ܐܗܐ ܡܢܕܝ ܦܝܫ ܩܘܡܐ. ܐܝܢܐ ܟܡܐ ܕܐܬܪ̈ܘܬܐ ܝܘܪܘܦܢܝ̈ܐ ܙܝܕܝܢܝ، ܓܘ ܐܬܪܐ ܕܬܒܝܠ ܙܝܕܝܢܝ، ܐܝܪܢ ܙܐ ܫܒܬܐ ܕܗܘ ܝܘܡܐ ܕܥܪܘܒܬܐ، ܚܕ parade ܡܘܬܒ ܠܗܘܢ ܩܕ ܟܠ ܦܠܝܛܐ ܗܘܐ ܬܡܐ، ܩܐ ܐܝܩܪܐ ܕܡܬܝܬܐ 100 ܫܢ̈ܐ ܦܪܡܐ ܕܟܪ̈ܣܛܝܢܐ ܓܘ ܬܘܪܟܝܐ. ܚܕ parade ܪܒܐ ܓܘܪܬܐ ܡܘܬܒܐ، ܐܢܐ unfortunately ܫܟܠܗ ܡܘܬܒܐ ܗܘܐ ܩܕ ܐܕܝܘܡ ܡܕܥܢ ܩܬܘܟܘܢ، somehow ܚܕ ܚܠܛܐ ܒܝܗ ܗܘܐ، ܫܟܠܗ ܠܐ ܝܢܐ ܗܙܪ ܩܕ ܐܬܘܢ ܡܚܙܢ. ܐܝܢܐ ܐܕܝܘܡ ܐܢܐ ܓܘ ܚܘܪܙܐ ܕܐܕܝܘܡ ܒܬ ܡܚܙܢ ܩܬܘܟܘܢ ܗܡܙܡܬܝ ܡܢ ܕܒܚܢܘܫ، ܡܢ ܐܠܒܪܬ ܓܝܣܘ، ܕܒܪܢܐ ܬܓܒܪܢܐ ܕcommander ܕܒܚܢܘܫ ܩܕ ܝܗܘܐ ܫܒܬܐ ܕܥܒܪ ܡܢܗ ܐܢܐ interview ܥܒܕ ܠܝ، ܗܡܙܘܡܐ ܝܠܗ ܒܘܫ ܙܘܕܐ ܒܘܬ ܚܘܝܕܐ ܝܠܗ، ܩܕ ܡܨܚ ܚܘܝܕܐ ܒܝܠ ܕܐܢܝ ܓܒ̈ܐ ܕܝܢ ܒܪܚܢ. ܣܒܒ ܐܚܢܢ ܟܠ ܩܝܣܐ ܩܕ ܒܐܟܠܐ ܝܘܚ، ܩܕ ܠܐ ܝܘܚ ܡܨܝܐ ܡܘܕܝ ܕܠܐ ܦܪܚܚܢ. ܚܕ ܩܐ ܕܗܘ ܐܚܪܢܐ ܠܐ ܝܘܚ ܩܒܘܠܐ. ܐܢܐ ܚܕ ܓܒܐ ܒܪܝܐ ܩܐ ܓܒܐ ܕܝܘܟ ܠܐ ܝܘܢ ܩܒܘܠܐ. ܗܘ ܐܚܪܢܐ ܚܕ ܓܒܐ ܒܪܝܐ ܩܐ ܕܐܢܝ ܬܪܝ ܐܚܪ̈ܢܐ ܠܐ ܝܘܢ ܩܒܘܠܐ. ܗܪ ܐܢ ܠܐ ܝܘܚ ܝܠܝܦܐ، ܩܕ ܐܬܚ ܐܝܕܢ ܦܫܛܚ ܠܗ ܚܘܝܕܐ ܒܪܚܢ ܬܢ ܐܚܢܢ ܡܢܘܟܘܢ ܝܘܚ ܬܝܡܘܢ ܦܪܚܚ ܡܘܚܕܕܐ. ܣܒܒ ܓܘ ܐܬܪ̈ܘܬܐ ܐܚܢܢ ܒܚܝܐ ܝܘܚ ܡܠܬ ܢܘܟܪܝܐ ܒܘܫ ܙܘܕܐ ܝܢܐ ܗܠ ܡܢ ܓܢܢ. ܐܚܢܢ ܡܢ ܚܕ ܐܘܡܬܐ ܐܬܘܪܝܬܐ ܟܪܣܛܝܢܬܐ، ܓܘ ܩܝܦܢܕܝܢܘܣ ܝܘܚ، ܟܠ ܚܕܪ̈ܘܢܢ ܢܘܟܪ̈ܝܐ ܝܢܐ، ܒܬ ܗܘܕܝܬܐ ܓܒܐ. ܗܠܒܬ ܓܘ ܚܕܟܡܐ ܐܬܪ̈ܘܬܐ ܒܚܝܐ ܝܘܚ ܒܪܒܐ ܪܗܬܘܬܐ، ܩܐ ܛܘܦܣܐ ܓܘ ܣܘܪܝܐ ܒܚܝܐ ܝܘܚ ܗܠ ܐܕܝܐ ܠܝܬ ܗܘܐ، ܐܕܝܐ ܬܙܐ ܩܘܡ ܠܗ، ܓܘ ܠܒܢܢ ܝܘܚ، ܓܘ ܐܝܪܢ ܒܫܢ̈ܐ ܒܚܝܐ ܝܘܚ، ܗܪ ܗܕܟܐ ܕܘܟܢ̈ܐ ܐܚܪ̈ܢܐ ܩܕ ܒܚܝܐ ܝܘܚ، ܩܕ ܝܢ ܪܒܐ ܠܐ ܝܢܐ ܥܓܘܙܐ، ܠܐ ܝܢܐ ܥܓܘܙܐ، ܠܝܬ ܠܢ ܚܕ ܕܟܪܐ ܚܪܒܐ ܡܢܗ. ܐܝܢܐ ܓܪܓ ܒܘܫ ܙܘܕܐ ܝܕܥܚ ܒܘܬ ܕܐܗܐ ܩܨܬ، ܐܚܢܢ ܩܕ ܡܐܟ ܐܬܘܪ̈ܝܐ، ܐܝܕܐ ܒܐܝܕܐ ܝܘܚ، ܡܘܕܝ ܕܠܐ ܦܠܚܢܐ، ܠܙܡܢ ܢܘܟܪܝܐ ܦܠܚܚܢ. ܝܥܢܝ ܐܪ̈ܡܢܝܐ ܩܕ ܝܢ ܝܗܒܠ لهم ܦܪܣܬ، ܩܕ ܥܡܝܗܝ ܗܘܚܢ، ܩܕ ܫܒܥܐ ܒܛܒܚ، ܓܘ ܕܐܗܐ ܝܘܡܐ ܕܥܪܘܒܬܐ ܐܢܐ ܚܙܐ ܠܝ ܡܢ ܐܪ̈ܡܢܝܐ ܡܘܕܝ ܕܠܐ ܪܒܐ ܒܕܓܛ ܐܬܘܪܝܐ ܟܐ ܗܘܝܬ ܗܘܐ. ܓܘ ܫܝܟܓܘ ܚܕ ܓܘܪܬܐ، ܚܕ ܓܡܥܝܬܐ ܪܒܐ ܓܘܪܬܐ ܗܘܝܬܐ ܗܘܐ، ܩܕ ܐܢܐ ܫܒܬܐ ܒܐܬܝܐ ܝܠܗ، ܗܠܒܬ ܡܢ ܓܢܗ ܚܕ ܦܪܣ ܚܙܘܐ ܐܚܪܢܐ ܐܝܢ ܒܝܩܐ ܬܘܢ live ܡܘܚܙܝܐ ܠܗ، ܒܚܕܝܐ ܝܘܢ ܩܕ ܚܕ ܚܕ ܥܕܢܐ ܕܝܬ ܠܗ ܦܪܣ ܚܙܘܐ ܕܝܢ ܒܙܝܕܐ ܝܢܐ، ܒܘܫ ܨܦܝܝ ܝܢܐ، ܡܚܙܘܝܐ ܝܢܐ program ܐܝܬ ܠܗܘܢ، ܗܘ ܡܢܕܝ ܩܕ ܩܘܡ ܠܗ ܗܪ ܗܝ دقيقة ܦܝܫܐ ܩܐ ܬܘܟܘܢ ܡܘܚܙܝܐ. ܐܢܐ ܓܘ ܚܘܪܙܐ ܕܐܕܝܘܡ ܡܢ ܩܕܡ ܦܪܩܬܐ ܩܕܡܝܬܐ ܩܕ ܐܝܬ ܠܝ، ܚܕ ܙܡܪܬܐ ܩܐ ܬܘܟܘܢ ܒܬ ܡܬܢ ܡܢ ܡܝܩܪܐ ܡܝܫܐ ܐܫܘܪܝܢ، ܚܒܪܢܐ ܬܘܢܝܐ ܝܠܗ، ܘܢܝܐ ܕܝܘܝܕ، ܐܗܐ ܓܘ ܙܡܪܝܬܐ ܗܘܙܐ ܡܘܠܚܡܐ ܝܠܗ، ܡܝܩܪܐ ܣܝܡܘܪ ܙܡܝܪܐ ܝܠܗ. ܫܡܗ ܝܠܗ ܓܘܪܘܬܐ ܕܡܣܘܦܘܬܡܝܐ ܡܕܢܚܐ، ܝܥܢܝ ܒܝܬ ܢܗܪܝܢ. ܣܝܡܘܢ ܒܩܠܗ ܫܦܝܪܐ ܙܡܝܪܐ ܝܠܗ، ܡܝܫܐ ܐܫܘܪܝܢ ܕܟܠܡܝܬܝ ܡܢ ܡܝܩܪܐ ܝܫܐ ܙܐ ܚܕ ܣܗܡܐ ܡܢܝܗ ܒܠܫܢܐ ܐܢܓܠܣ ܬܘܢܝܐ ܝܠܗ. ܐܢܐ ܒܬ ܫܕܢܘܟܘܢ ܐܕܝܐ ܐܙܠܚ ܩܕܡܬܐ ܕܟܠܗ، ܫܡܥܚ ܠܗ ܙܡܪܬܐ، ܚܙܚ ܠܗ، ܬܐ ܡܢ ܥܡܘܟܘܢ، ܩܕ ܗܘ ܣܗܡܐ ܐܚܪܢܐ. ܒܬ ܙܐ ܚܕ ܡܫܚܕܬܐ ܩܐ ܬܘܟܘܢ ܩܕ ܠܝ ܡܝܩܪܬܐ ܒܝܘܢܣܝ، ܙܡܪܬܐ ܐܡܪܝܟܝܬܐ، ܡܫܗܘܪ ܒܕܘܢܝܐ ܙܐ، ܐܝ ܚܕ ܡܢܕܝ ܩܕ ܐܗܐ ܝܘܡܐ ܙܡܝܪܬܐ ܝܠܗ ܩܕ ܒܘܬ genocide. Al, let's play the video, please. ܬܐ ܙܐ ܓܘ video، ܬܐ ܡܢ ܥܡܘܟܘܢ ܫܡܥܡܘܢ ܠܗ ܩܕ ܗܘ ܣܗܡܐ ܐܚܪܢܐ ܕܚܘܪܙܐ. ܒܣܝܡܐ ܪܒܐ. ܙܡܪܬܐ ܕܠܓܢܒܪܘܬܐ ܕܒܝܬ ܢܗܪܝܢ، ܦܝܫܬܐ ܝܠܗ ܙܡܝܪܬܐ ܒܝܕ ܡܢܚܐ ܣܝܡܘܢ ܥܝܣܐ ܒܫܢܬܐ ܕ1974. ܩܝܢܬܐ ܕܐܗܐ ܙܡܪܬܐ ܦܝܫܬܐ ܝܠܗ ܡܘܠܚܡܬܐ ܒܝܕ ܡܘܣܝܩܪܢ ܡܫܡܗܐ ܡܝܩܪܐ ܘܢܝܐ ܕܝܘܝܕ، ܘܚܒܪܢܗ ܒܝܕ ܡܝܫܐ ܐܫܘܪܝܢ. ܡܩܪܘܒܐ ܝܘܚ ܠܐܝܩܪܐ ܕܡܢܚܐ ܣܝܡܘܢ ܘܟܠܗ ܡܚܒܢ̈ܐ ܕܩܠܗ ܡܗܢܝܢܐ. ܚܒܪ̈ܢܐ ܦܝܫܐ ܝܢܐ ܩܪܝܐ ܒܠܫܢܐ ܕܝܡܐ ܒܝܕ ܡܝܫܐ ܐܫܘܪܝܢ، ܘܗܪ ܒܕܗܝ ܥܕܢܐ ܒܠܫܢܐ ܕܐܢܓܠܝܣ ܒܝܕ ܡܝܩܪܐ ܝܫܐ ܥܡܢܘܐܝܠ ܬܡܪܙ. ܥܠ ܓܢܒܪܘܬܟܝ ܝܐ ܒܝܬ ܢܗܪܝܢ. ܐܢ ܩܨܪܟܝ ܒܘܫ ܪܡܐ ܡܢ ܥܝܒܬ̈ܐ، ܦܝܫܐ ܝܢܐ ܬܠܝܚ̈ܐ ܒܙܒܢܐ. ܒܠܒܐ ܕܥܦܪܐ ܒܫܢܬܐ ܕܡܘܬܐ ܛܡܝܪܐ ܝܢܐ ܠܘܚ̈ܐ ܚܩܝܪ̈ܐ ܕܩܢܘܢ̈ܐ. ܠܥܦܪܟܝ ܪܘܝܚܐ ܠܝܬ ܫܘܒܗܪܐ ܡܢ ܕܥܒܪ. ܒܘܪ̈ܓܟܝ ܬܠܝܚ̈ܐ، ܩܨܪܟܝ ܛܒܝܚ̈ܐ، ܪ̈ܫܝܬܟܝ ܒܪܝܙ̈ܐ ܚܘܬ ܫܡܫܐ ܕܙܒܢܐ. ܚܝܠܐ ܕܐܡܦܪܛܘܪܘܬܟܝ ܡܢ ܒܠܐ ܕܒܢܘܢ̈ܟܝ ܚܝܫܐ. ܓܢܒܪܘܬܐ ܐܘܦ ܬܫܥܝܬܟܝ ܠܝܬ ܫܘ ܚܕ ܢܝܫܢܩܐ ܦܝܫܐ. ܕܡܥ̈ܐ ܕܥܝܢ̈ܝ ܡܫܬܢ ܠܕܫܝܬܟ ܒܪܝܙܐ. ܕܡܥ̈ܐ ܕܥܝܢ̈ܝ ܡܫܬܢ ܠܕܫܝܬܟ ܒܪܝܙܐ، ܝܐ ܡܬܐ ܦܬܚ ܠܥܦܪܟ ܒܕܪܢ، ܩܕ ܡܩܝܢܝ ܪܘܡܝܬܟ ܘܛܢܝ. ܩܕ ܡܩܝܢܝ ܐܢ ܪܘܡܝܬܟ ܘܛܢܝ. ܩܨܪܟ ܒܬ ܒܢܢ ܠܗܘܢ، ܐܢ ܠܘܚܟ ܩܝܪ̈ܐ ܦܠܛܢ ܠܗܘܢ ܒܚܕ ܐܝܩܪܐ ܓܘܪܐ ܘܛܢܝ. ܩܨܪܟ ܒܬ ܒܢܢ ܠܗܘܢ، ܐܢ ܠܘܚܟ ܩܝܪ̈ܐ ܒܬ ܦܠܛܢ ܠܗܘܢ ܐܝܩܪܐ ܓܘܪܐ ܘܛܢܝ. The greatness of Mesopotamia. Where are thy lofty palaces, touching the skin of the firmament? Now there remains only the ruins of thy splendor in the passage of time. Where are thy monumental inscriptions of law? Now they are concealed beneath the eternal dust of death. Where are thy magnificent castles, thy monumental inscriptions? In the heart of thy broad territory, there is no sign of thy splendor. Thy towers and palaces are all in ruins. Thy meadows are parched and thirsty in the burning sun of the cruelty of time. The towers, the palaces, the green meadows, thy imperial power is forgotten, whatever, from the minds of thy children. There is no sign of thy grandeur, glamour, and history. I will water thy parched meadows with the tears of my eyes. I will lead streams into the heart of thy territory, that thy hills be covered with fresh greenness, my sweet homeland. I will rebuild thy ruined palaces. I will dig out thy buried inscriptions with pride and honor. I will rebuild thy ruined palaces. I will dig out thy buried inscriptions with pride and honor. With pride and honor. ܐܬܘܪ̈ܝܐ ܡܘܚܒ̈ܐ، ܙܡܪܬܐ ܫܡܝܥܐ ܠܘܟܘܢ، ܐܝܬ ܠܝ ܒܝ ܩܕ ܡܘܚܒܐ ܠܘܟܘܢ، ܒܓܢܒܪܘܬܐ ܕܢܝܢܘܐ، ܐܬܪܐ ܕܐܬܘܪ ܗܡܙܘܡܐ ܗܘܐ. ܡܝܩܪܐ ܣܝܡܘܢ، ܒܩܠܐ ܡܗܢܝܢܐ ܡܢܚܐ ܣܝܡܘܢ، ܐܗܐ ܙܡܪܬܐ ܙܡܝܪܐ ܗܘܐ. ܡܝܩܪܐ ܘܢܝܐ ܕܝܘܝܕ ܗܘܙܐ ܡܘܠܚܡܐ ܗܘܐ. ܘܙܡܪܬܐ ܩܕ ܫܡܝܥܐ ܠܘܟܘܢ ܡܘܙܝܟܐ ܕܝܗ، ܡܘܠܚܡܬܐ ܘܟܬܝܒܬܐ ܒܝܕ ܡܝܩܪܐ ܘܢܝܐ ܕܝܘܝܕ، classic ܝܠܗ، ܚܕ ܥܕܢܐ ܠܝܬ ܠܢ ܩܕ ܒܝܕ ܐܗܐ ܓܪܘܬܐ ܦܝܫܬܐ ܝܠܗ ܙܡܝܪܬܐ. ܚܒܪ̈ܢܐ ܫܦܝܪ̈ܐ ܙܐ ܡܢ ܡܝܩܪܐ ܡܝܫܐ ܐܫܘܪܝܢ ܗܘܐ. ܐܢܝ ܚܒܪ̈ܢܐ ܕܝܢܐ ܒܙܡܪܐ، ܬܢܘܝܐ، ܙܡܪܐ ܒܙܡܪܐ ܝܢܐ، ܠܐ ܝܢܐ ܕܐܕܝܐ. ܣܒܒ ܩܐ ܕܝܢ ܐܬܝܐ ܝܠܗ ظلمة، ܐܬܝܐ ܝܠܗ، ܩܐ ܕܝܢ ܦܪܝ ܡܢ ܥܓܙܢ ܝܢܐ، ܙܡܪ̈ܐ ܕܝܢ، ܟܬܒ̈ܐ ܕܝܢ، ܡܘܣܝܩܪ̈ܐ ܕܝܢ، ܗܘܙܐ ܡܘܠܚܡܐ ܩܕ ܒܕܡܟ، ܒܠܚܡܐ ܝܠܗ ܩܕ ܗܘ ܝܘܡܐ ܩܕ ܡܢܕܪܫ ܒܬ ܢܐ ܦܝܫܐ ܬܢܝܐ. ܐܚܢܢ ܠܐ ܝܠܗ ܟܦܪ ܓܗܐ ܩܕܡܝܬܐ ܓܘ ܕܐܢܝ ܐܬܪ̈ܘܬܐ. ܡܢ ܕܗܘ ܡܢ 6010 ܩܕ ܡܢ ܩܕܡ ܡܫܝܚܐ ܐܬܘܪ ܢܦܠ ܠܗ، ܐܢܝ ܦܪ̈ܡܐ ܒܪܫ ܕܝܢ ܐܬܝܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܗܠܒܬ ܐܚܢܢ ܠܐ ܡܨܚ ܟܠܗ ܒܠܝܡܐ ܥܒܕܚ ܠܗܘܢ ܐܢܫ̈ܐ، ܩܬܝ ܠܘܡܐ ܕܪܚ ܩܕ ܐܢܝ، ܐܗܐ ܣܦܪ ܠܘܟ ܐܚܪܢܐ ܚܪܒܐ ܝܠܗ. ܐܝܢܐ ܐܚܪܢܐ ܬܘܕܝܬܐ ܐܝܬ ܕܗܘܝܐ ܝܠܗ، ܚܕ ܐܢܫܐ ܩܕ ܡܫܟܘܚܐ fanatic ܗܘܝܐ ܝܠܗ ܓܘ ܬܘܕܝܬܐ، ܬܦܪ ܠܐ ܝܠܗ ܓܘ ܕܐܝܡ ܬܘܕܝܬܐ ܝܠܗ، ܥܓܙܢܐ ܗܘܝܐ ܝܠܗ. ܩܐ ܫܒܒܐ ܥܓܘܙܐ ܝܠܗ، ܩܐ ܐܢܫ̈ܐ ܐܚܪ̈ܢܐ ܥܓܘܙܐ. ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܚܘܪܙܐ ܕܝܢ ܐܕܝܘܡ ܡܕܠ ܒܬܪ ܡܢ ܕܒܥܝܢ ܬܢܘܚ، ܐܗܐ ܚܘܪܙܐ ܡܕܠ ܒܬܪ ܣܥܬ 2 ܒܬ ܫܪܝܢܝ. ܥܠܬܐ ܝܠܗ ܩܕ ܐܚܢܢ ܣܥܬ 1 ܦܪܓܐ ܒܥܝܚ ܡܬܚ ܗܘܐ ܠܗ، ܐܝܢܐ ܒܘܫ ܙܘܕܐ football ܩܕ ܫܪܘܝܐ ܝܠܗ، ܐܢܫ̈ܐ ܒܥܝ football ܚܙܝ ܠܗ. ܐܙܐ ܚܘܪܙܐ ܕܝܢ ܠܐ ܝܠܗ. ܐܚܢܢ ܕܐܟܝ ܒܫ ܒܕܒܩܐ ܝܘܚ ܩܕ ܩܬܢ ܥܕܢܐ ܒܝܗܒܐ ܝܢܐ، ܒܝܗܒܐ ܥܕܢܐ ܕܝܢ ܙܐ ܡܕܒܩܚ ܠܗ ܡܢܝܗܝ، ܩܕ ܡܨܚ ܚܘܪܙܐ ܩܬܘܟܘܢ ܡܝܬܚ ܠܗ، ܠܐ ܒܡܟܠܝܬܐ، ܐܝܢܐ ܣܥܬ̈ܐ ܐܚܪ̈ܢܐ ܠܐ ܦܝܫܝ ܟܠ ܣܦܐ ܫܘܚܠܦܐ. ܬܠܝܦܘܢ ܒܚܙܝܐ ܝܬܘܢ، ܚܕ ܬܚܡܢܬܐ ܐܝܬܠܘܟܘܢ ܒܥܝܬܘܢ ܗܡܙܡܝܬܘܢ، ܚܕ ܚܒܪܐ ܐܝܬܠܘܟܘܢ، ܪܒܐ ܒܛܠܒܢ ܒܬ ܐܡܪܢ ܬܠܝܦܘܢ ܥܒܕܝܬܘܢ. ܗܠܒܬ ܒܕܐܗܐ ܚܘܪܙܐ ܚܕܬܐ ܝܠܗ، ܗܠ ܕܘܟܬܐ ܠܐ ܝܠܗ ܢܦܝܠܐ، ܪܒܐ ܡܢܘܟܘܢ ܠܐ ܝܬܘܢ ܒܚܙܝܐ، ܐܝܢܐ ܡܓܪܒܚ ܐܗܐ ܚܘܪܙܐ ܟܠ ܝܘܡ ܩܬܘܟܘܢ ܒܘܫ ܡܙܝܕܚ ܠܗ. ܐܕܠܝܠܐ ܐܗܐ ܚܘܪܙܐ ܒܬ ܥܒܪ ܥܠ YouTube، ܟܐ ܡܨܝܬܘܢ ܚܙܝܬܘܢ ܠܗ. ܚܘܪܙܐ ܕܥܒܪ ܙܐ ܥܠ YouTube ܝܗܘܐ، ܗܘ ܙܐ ܟܐ ܡܨܝܬܘܢ ܓܫܩܝܬܘܢ ܠܗ. ܐܝܬܠܘܟܘܢ ܬܚܡܢܝܬ̈ܐ ܒܬ ܡܩܪܒܝܬܘܢ، ܬܠܝܦܘܢܝ̈ܐ ܟܐ ܡܬܢ ܕܓܢܝ، ܟܐ ܡܨܝ ܩܪܝܬܘܢ ܩܬܘ، ܩܕ ܬܢܝܬܘܢ ܬܚܡܢܝܬ̈ܘܟܘܢ ܡܘܕܝ ܝܠܗ، ܩܕ ܕܘܣܬܘܟܘܢ ܩܐ ܫܒܒܘܟܘܢ ܙܐ ܬܝܡܘܢ ܩܕ ܚܘܪܙܐ ܫܡܥܝ ܠܗ. ܐܗܐ ܚܘܪܙܐ ܓܘ ܐܝܪܢ، ܓܘ ܒܓܕܕ، ܓܘ ܣܘܪܝܐ، ܓܘ ܟܠ ܡܕܢܚܐ ܡܨܥܝܐ ܦܝܫܐ ܦܪܝܣܐ، ܗܠ ܓܘ ܟܢܕܐ ܘܓܘ ܐܡܪܝܟܐ ܟܠܗ. ܩܕ ܕܘܣܬܘܟܘܢ ܚܙܡܢܘܟܘܢ ܬܝܡܘܢ ܩܕ ܚܘܪܙܐ ܓܫܩܝ ܠܗ. ܕܬܪܝ ܙܐ ܐܬܘܪ̈ܝܐ ܡܘܚܒ̈ܐ، ܗܘܝܡܘܢ ܗܝܪܢܐ ܩܬܢ. ܗܘܝܡܘܢ ܗܕܡ̈ܐ ܕܐܗܐ ܚܘܪܙܐ، ܐܚܢܢ ܟܐ ܡܨܚ ܩܬܘܟܘܢ ܒܕ ܝܠܕܘܟܘܢ ܬܢܚ ܠܗܘܢ. ܐܝܬܠܘܟܘܢ ܚܕ ܢܪܬܘܬܐ ܚܫܐ ܝܠܗ ܩܬܘܟܘܢ ܡܚܒܪܚ ܠܗ. ܩܐ ܝܠ̈ܐ ܣܪܘܟܘܢ ܩܕ ܚܕ ܡܢܕܝ ܒܕ ܝܠܕܝ ܒܬ ܙܡܪܬܐ ܩܬܝ ܡܬܚܢ. ܐܝܢܐ ܗܘܝܡܘܢ ܗܕܡ̈ܐ ܕܐܗܐ ܚܘܪܙܐ، ܩܕ ܡܨܚ ܚܘܪܙܐ ܚܡܚ ܠܗ، ܚܕܟܡܐ ܒܘܫ ܙܘܕܐ ܥܒܕܚ ܠܗ. ܣܒܒ ܟܡܐ ܕܚܘܪܙܐ ܙܘܕܐ ܗܘܐ ܠܢ ܩܐ ܐܘܡܬܐ ܐܬܘܪܝܬܐ، ܚܘܝܕܐ ܕܝܢ ܒܘܫ ܨܦܝܝ ܒܬ ܗܘܝ ܠܗ، ܡܚܒܪܝܬܐ ܩܐ ܐܢܫ̈ܐ ܒܘܫ ܙܘܕܐ ܒܬ ܬܢܚ ܠܗܘܢ. ܩܡܘ؟ ܐܢ ܚܕ ܡܢܕܝ ܩܘܘܡܐ ܝܠܗ، ܐܢ ܐܢܐ ܫܒܬܐ ܚܕ ܓܗܐ ܬܪܝ ܓܗ̈ܐ ܚܘܪܙܐ ܐܝܬܠܝ، ܚܘܪܙܐ ܐܚܪܢܐ ܐܝܬܢ ܩܕ ܟܠ ܝܘܡ ܝܢܐ، 24 ܣܥܬ ܝܢܐ، ܩܬܝ ܒܘܫ ܚܒܪ̈ܢܐ ܒܬ ܡܛܝ ܝܢܐ. ܐܝܢܐ ܓܗܐ ܕܘܟܐ ܐܚܢܢ ܚܨܐ، ܡܚܐ ܚܨܐ ܒܚܨܐ، ܟܠܢ ܚܕ ܚܒܪܐ ܬܢܚ ܠܗ ܩܐ ܚܘܝܕܐ ܐܬܘܪܝܐ. ܠܐ ܩܐ ܦܘܠܩܐ، ܠܐ ܓܒܝ ܓܒܘܟ، ܠܐ ܥܘܡܪܝ ܥܘܡܪܘܟ، ܠܐ ܥܕܬܝ ܥܕܬܘܟ. ܐܢܐ ܠܐ ܓܗܐ ܓܒܢܝ. ܐܚܢܢ ܬܚܡܢܝܬ̈ܐ ܦܪ̈ܝܫܐ ܐܝܬܠܢ ܓܘ ܡܪܚܛܐ ܫܘܠܢܐ ܓܢܐ. ܐܝܢܐ ܐܨܠܐ ܡܘܕܝ ܝܠܗ؟ ܗܘ ܚܘܝܕܐ ܬܒܝܠܝܐ ܗܘ ܒܪܚ ܠܗ ܒܝܠ ܓܢܢ. ܩܕ ܡܨܚ ܩܡ ܕܫܡܢ ܟܠܚ ܒܚܕ ܚܝܠܐ، ܒܚܕ ܪܗܬܘܬܐ، ܩܕ ܡܨܚ ܐܚܢܢ ܚܘܪܙܢ ܠܒܠܚ ܩܕܡܐ. ܐܕܝܐ ܟܐ ܡܫܕܪܢ ܡܢ Beyoncé ܩܬܘܟܘܢ ܚܕ ܙܡܪܬܐ ܒܬ ܡܬܢ، ܩܕ ܫܡܥܝܬܘܢ ܠܗ ܒܠܫܢܐ ܐܢܓܠܝܣܝ ܝܠܗ، ܚܕ ܙܡܪܬܐ ܪܒܐ ܡܫܡܗܐ ܝܠܗ، ܐܝܢܐ ܩܐ ܦܪܡܐ ܕܐܢܝ 100 ܫܢ̈ܐ ܚܕ ܙܡܪܬܐ ܒܠܫܢܐ ܐܢܓܠܝܣܝ ܙܡܝܪܬܐ ܝܠܗ. ܓܫܩܘܢ ܠܗ، ܐܢܐ ܒܬ ܐܬܐ ܡܢܘܟܘܢ ܩܕ ܐܙܠܚ ܠܕܗܘ ܣܗܡܐ ܐܚܪܢܐ، ܒܬ ܐܙܠܚ ܠܗܡܙܡܬܐ ܕܝܝ ܡܢ ܡܝܩܪܐ ܐܠܒܪ ܓܝܣܘ، commander ܕܒܪܢܐ ܕܒܚܢܘܫܐ ܕܐܬܘܪ̈ܝܐ ܓܘ ܥܝܪܩ ܓܘ ܒܓܕܕ، ܩܕ ܝܢܐ ܦܠܫܐ ܩܐ ܚܡܝܬܐ ܕܐܝܬܘܬܢ ܬܡܐ، ܒܝܕܓܐ ܕܝܗܝ ܦܝܫܐ ܝܠܗ ܦܘܪܦܪܬܐ ܟܠ ܕܘܟܢ̈ܐ. ܐܙܠܚ ܡܘܕܝ ܠܗ ܫܡܪܬܐ ܕBeyoncé ܫܡܥܚ ܠܗ. Let's play the Beyoncé, please. I wanna leave my footprints on the sands of time. Know there was something that meant something that I left behind. When I leave regrets. Leave something to remember so they won't forget I was here. I lived, I loved, I was here. I did, I've done everything that I wanted, and it was more than I thought it would be. I will leave my mark so everyone will know I was here. I wanna say I lived each day until I die, and know that I meant something in somebody's life. The hearts I have touched will be the proof that I leave, that I made a difference, and this world will see I was here. I lived, I loved, I was here. I did, I've done everything that I wanted, and it was more than I thought it would be. I will leave my mark so everyone will know I was here. I lived, I loved, I was here. I did, I've done everything that I wanted, and it was more than I thought it would be. I will leave my mark so everyone will know I was here. I just want them to know that I gave my all, did my best, brought someone some happiness, left this world a little better just because I was here. I was here. I lived, I loved, I was here. I did, I've done everything that I wanted, and it was more than I thought it would be. I wanna leave my mark so everyone will know I was here. I lived, I was here. I did, I was here. I lived, I loved, I did, I've done, I was here. ܐܬܘܪ̈ܝܐ ܡܘܚܒ̈ܐ، ܐܝܬ ܠܝ ܒܝܟܐ ܕܙܡܪܬܐ ܡܘܚܒܐ ܠܘܟܘܢ، ܟܐ ܡܫܢܐ ܕܩܛܠܐ ܘܦܪܡܐ ܕܟܪܣܛܝܢܘܬܐ ܓܘ ܕܐܗܐ ܐܬܪܐ. ܐܕܝܐ ܒܫܕܪܢ ܠܘܟܘܢ ܗܕܐ ܡܘܝܕܠܐ ܗܡܙܡܬܝ ܡܢ ܡܝܩܪܐ ܐܠܒܪ ܓܝܣܘ، commander ܕܒܚܢܘܫܐ، ܚܙܚ ܠܗ، ܚܙܚ ܐܢܝ ܚܒܪ̈ܢܐ ܡܘܕܝ ܝܗܘܐ، ܒܘܫ ܙܘܕܐ ܐܢܝ ܗܡܙܘܡܐ ܒܘܬ ܕܒܚܬܐ ܕܓܢܐ ܩܐ ܐܘܡܬܐ ܘܚܘܝܕܐ ܒܪܓܢܐ. Let's play the DVD, please. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܢܐ ܝܘܢ ܓܘܪܓ ܡܪܓܘܠܘܦ. ܘܐܕܝܘܡ ܚܕܐ ܐܚܪܬܐ ܒܬ ܗܘܝܢ ܡܪܐ ܕܐܩܒܠ ܒܬ ܗܡܙܡܚ ܡܢ ܡܝܩܪܐ ܐܠܒܪ ܓܝܣܘ، ܡܕܒܪܢܐ ܕܒܚܢܘܫܐ ܕܐܬܘܪ̈ܝܐ ܓܘ ܐܬܪܐ ܕܥܝܪܩ. ܚܕܐ ܗܡܙܡܬܐ ܝܠܗ ܪܒܐ ܐܢܢܩܝܬܐ، ܩܕ ܒܥܝܚ ܡܕܥܚ ܠܘܟܘܢ ܐܚܢܢ ܠܐܟܐ ܝܬܝܒܐ ܒܪ ܕܐܢܝ ܡܝܙ̈ܐ ܕܠܐܟܐ. ܒܥܝܚ ܩܕ ܐܚܬܘܟܘܢ ܝܕܥܝܬܘܢ ܓܘ ܐܬܪܐ ܡܘܕܝ ܝܠܗ ܥܒܪܐ. ܬܡܐ ܡܘܕܝ ܝܢܐ ܩܘܘܡܐ، ܝܥܢܝ ܕܒܚܢܘܫܐ ܬܡܐ ܕܐܟܝ ܝܢܐ. ܐܚܢܢ ܙܐ ܡܢ ܕܐܢܝ ܩܪܒܝ ܠܗ ܩܕ ܓܘ ܒܕܪ ܡܢ ܐܬܪܐ ܗܘܐ ܠܗ، ܓܘ ܓܠܘܬܐ ܗܘܐ ܠܗ، ܐܢܝ ܙܐ ܒܓܘܒܚ ܠܗܘܢ ܩܬܘܟܘܢ، ܩܕ ܝܕܥܝܬܘܢ ܐܚܢܢ ܓܪܓ ܡܘܕܝ ܒܘܫ ܙܘܕܐ ܥܠ ܚܘܝܕܐ ܦܠܚܚ ܝܢ، ܥܠ ܗܡܙܡܬܐ ܕܡܘܚܕܕܐ ܦܠܚܚ ܝܢ، ܐܝܕܐ ܐܝܕܐ ܩܕ ܝܗܒܚ ܝܢ، ܠܐ ܫܪܐ ܡܘܕܝ ܓܘ ܕܐܗܐ ܐܚܘܠ ܕܐܕܝܘܡ، ܩܕ ܓܘ ܓܠܘܬܐ ܝܬܝܒܐ، ܬܡܐ ܐܢܝ ܚܘܬ ܒܘܡܒܐ ܝܢܐ، ܚܘܬ ܓܘ ܟܕܪܐ ܝܢܐ، ܚܘܬ ܡܛܪܐ ܝܢܐ، ܩܕ ܐܢܝ ܪܚܡ ܠܐ ܦܘܠܩܐ ܙܐ ܒܝܠ ܕܪܚ. ܡܝܩܪܐ ܓܝܣܘ، ܫܠܡܐ ܠܘܟܘܢ، ܐܢܐ ܓܘܪܓ ܝܘܢ، ܩܒܘܠܘܟܘܢ ܒܫܝܢܐ. ܒܣܝܡܐ ܐܚܘܢܝ، ܒܣܝܡܐ. ܫܠܡܐ ܠܘܟ. ܟܝܦܘܟܘܢ ܨܦܝܝ ܝܠܗ؟ ܡܢܬܐ ܡܢ ܐܠܗܐ ܨܦܝܝ، ܫܟܝܪܐ ܝܠܗ. ܐܢܐ ܝܘܡܢ̈ܐ ܐܚܪ̈ܝܐ ܒܚܫܒܢ ܚܕܟܡܐ ܩܬܘܟܘܢ ܟܬܘܢ ܗܘܝܬܐ ܝܠܗ ܗܘܝܬܘܢ ܓܘ ܦܠܫܐ ܘܓܘ ܗܡܙܡܬܐ ܡܢ، ܝܥܢܝ ܓܘ ܦܠܫܐ ܡܢ ܕܫܡܢ. ܗܝ ܐܚܪܢܐ ܡܢ ܩܕܡ ܐܪܒܥܐ ܝܘܡܢ̈ܐ ܩܕܡ ܗܕܝܐ ܚܕܐ ܣܦܩܬܐ ܐܝܬ ܗܘܐ ܡܢ ܪܗܝܒܝ̈ܐ، ܡܢ ܕܗܘ ܓܒܐ ܕܒܛܢܝܐ ܝܗܘܐ. ܐܝܬ ܗܪ ܐܚܪܢܐ ܩܕ ܒܥܝܐ ܝܗܘܐ ܩܕ ܪܗܝܒܝ̈ܐ ܡܦܩܝ ܗܘܘ ܓܢܝܗܝ ܓܘ ܕܐܗܐ ܡܬܐ ܕܒܝܩܘܦܐ ܩܕ ܐܚܢܢ ܓܘܗ ܝܬܝܒܚ ܗܕܝܐ. ܐܝܢܐ ܩܕ ܐܚܢܢ ܪܓܫ ܠܢ ܩܕ ܚܕ ܡܢܕܝ ܒܗܘܝܐ ܝܠܗ ܡܢ ܣܒܒ ܫܘܪܐ ܠܗܘܢ ܒܡܚܝܐ ܡܘܪܬܪ̈ܬ، ܐܢ ܡܘܪܬܪ̈ܬ ܙܐ ܩܝܬ ܠܗܘܢ ܩܘܪܒܐ ܕ10 ܡܘܪܬܪ̈ܬ ܩܝܬ ܠܗܘܢ ܓܘ ܡܬܐ ܕܒܝܩܘܦܐ. ܩܐ ܒܘܬ ܗܕܟ ܐܚܪܢܐ ܝܠܢ ܫܩܝܠ ܠܗܘܢ ܚܕܐ ܕܘܟܬܐ ܩܕ ܡܨܝ ܟܠܝ ܒܪܩܘܒܠ ܕܐܗܐ ܡܢܕܝ ܕܗܘܐ ܠܗ. ܐܝܬ ܗܪ ܐܚܪܢܐ ܐܗܐ ܟܠܗ ܣܬܪܐ ܩܕܡܝܐ، ܩܘܪܒܐ ܕ2000، 2000 ܘܦܠܓܐ ܦܠܫ̈ܐ ܓܘܗ ܕܐܝܬܢ. ܐܘܦ ܙܐ ܩܕ ܐܘܦ ܐܚܢܢ ܫܩܝܠ ܠܢ ܚܕ ܣܗܡܐ ܡܢ ܕܐܗܐ ܕܘܟܬܐ، ܩܕ ܕܒܝܚ ܢܦܫܐ ܫܩܝܠ ܠܗ ܚܕ ܣܗܡܐ. ܝܗܘܐ ܩܕ ܬܚܡܢܬܐ ܝܗܘܐ ܐܢܝ ܒܥܝܐ ܝܗܘܐ ܩܕ ܥܒܪܝ ܗܘܘ ܓܘ ܡܬܐ ܩܕ ܡܦܩܝ ܗܘܘ ܓܢܝܗܝ. ܐܝܬ ܗܪ ܐܢ ܕܘܟܢ̈ܐ ܕܐܝܬ ܗܘܐ ܩܕ ܡܨܝ ܗܘܘ ܥܒܪܝ ܗܘܘ ܓܘ ܡܬܐ ܩܡ ܕܒܩܚ ܠܗ، ܐܝܟ ܕܒܝܚ ܢܦܫܐ ܩܡ ܕܒܩܚ ܠܗ. ܘܗܠ ܐܝܓܗ ܩܐ ܡܬܚܐ ܕܚܕ ܣܥܬ ܘܦܠܓܐ ܩܕ ܦܠܫܐ ܗܘܝܐ ܝܠܗ، ܒܬܪ ܗܕܟ، ܒܬܪ ܚܕ ܣܥܬ ܘܦܠܓܐ ܐܢܝ ܝܗܒ ܠܗܘܢ ܩܛܠܐ، ܩܕ ܪܗܝܒܝ̈ܐ ܒܥܝܐ ܗܘܘ ܩܕ ܐܬܝ ܥܒܪܝ ܗܘܘ ܠܐܟܐ، ܦܝܫ ܠܗܘܢ ܩܛܝܠܐ ܬܪܝ ܓܢܬ̈ܐ ܡܢܝܗܝ ܩܕ ܐܢܝ ܪܗܝܒܝ̈ܐ، ܚܕ ܡܢܝܗܝ ܐܝܟ ܦܨܠܐ ܡܒܝܘܢܐ ܝܗܘܐ ܩܕ ܝܗܘܐ ܝܘܪܘܦܢܝܐ، ܘܬܪܝ ܡܒܝܘܢܐ ܝܗܘܐ ܩܕ ܝܗܘܐ ܥܪܒܝܐ، ܐܚܪܢܐ ܫܡܐ ܕܝܗ ܝܗܘܐ ܐܒܘ ܓܘܕ. ܗܝ. ܚܘܒ، ܚܕ ܒܘܩܪܐ ܡܢܘܟܘܢ ܐܝܬ ܠܝ، ܐܝܟ ܡܕܒܩܚ ܠܗ ܕܒܝܚ ܢܦܫܐ، ܡܕܒܩܬܐ ܡܢ ܩܘܫܘܢ ܐܚܪܬܐ ܬܡܐ ܕܐܬܘܪ̈ܝܐ. ܡܘܕܝ ܝܠܗ ܒܝܠܘܟܘܢ ܬܦܘܬ؟ ܒܘܩܪܐ ܬܪܝ، ܬܪܝ ܒܘܩܪ̈ܐ ܓܘ ܚܕ. ܡܐܝܟܐ ܒܦܝܫܐ ܝܬܘܢ finance ܒܝܗ، ܡܐܝܟܐ ܩܬܘܟܘܢ ܦܝܫܐ ܗܝܪܬܐ ܡܝܐ؟ ܬܦܘܬܘܟܘܢ ܒܝܠ ܕܝܘܟܘܢ ܒܝܠ ܕܐܢܝ ܐܚܪ̈ܢܐ ܡܘܕܝ ܝܠܗ؟ ܘܡܐܝ ܩܬܘܟܘܢ ܗܝܪܘ ܙܘܙܢܐܝܬ؟ ܕܘܙܘܬܐ ܐܚܪܢܐ ܩܕ ܬܦܘܬ ܐܝܬܢ ܣܒܒ ܠܐܟܐ ܓܘ ܡܫܛܚܐ ܕܢܝܢܘܐ ܦܪܝܫܐܝܬ ܓܘ ܡܬܐ ܕܒܝܩܘܦܐ ܩܕ ܝܘܚ ܩܘܪܒܐ، ܝܥܢܝ ܪܚܩܝܘܬܐ ܝܘܚ ܡܢ ܪܗܝܒܝ̈ܐ ܩܘܪܒܐ ܕ2 ܟܝܠܘܡܬܪ̈ܐ ܘܚܕ 300 ܡܬܪ ܙܐ ܡܢܗ. ܚܝܠܘ̈ܬܐ ܠܝܬܢ ܫܒܘܩ ܡܢ ܠܐܟܐ ܝܠܗ ܕܒܝܚ ܢܦܫܐ، ܘܗܪ ܗܕܟ ܙܐ ܩܕ ܠܐ ܝܘܚ ܒܝܕܥܝܐ ܩܕ ܐܢ ܐܝܬܢ ܚܝܠܘ̈ܬܐ ܐܚܪ̈ܢܐ، ܣܒܒ ܐܢ ܚܝܠܘ̈ܬܐ ܐܚܪ̈ܢܐ ܐܝܬܢ ܕܫܘܬܐܣ̈ܐ ܓܢܗ ܓܒ̈ܐ ܐܚܪ̈ܢܐ، ܕܘܙܘܬܐ ܐܚܢܢ ܠܐ ܝܘܚ ܒܪܓܫܐ، ܡܢ ܣܒܒ ܗܝ ܡܬܐ ܒܘܫ ܩܘܪܒܐ ܠܪܗܝܒܝ̈ܐ ܝܠܗ ܐܗܐ ܡܬܐ ܕܒܝܩܘܦܐ ܐܚܢܢ ܝܘܚ ܓܘܗ ܕܝܗ. ܘܒܐܬܝܐ ܩܕ ܠܒܘܩܪܘܟܘܢ ܩܕ ܐܚܢܘܟܘܢ ܗܝܪܬܐ ܡܐܝܟܐ ܒܫܩܠܐ ܝܬܘܢ. ܗܝ. ܗܠܒܬ ܐܚܢܢ ܝܘܚ ܚܕ ܚܝܠܐ ܫܘܪܝܐ، ܝܘܚ ܐܣܝܪ̈ܐ ܒܚܕܟܡܐ ܕܝܠܝܬ̈ܐ ܕܓܢܢ، ܐܢ ܕܝܠܝܬ̈ܐ ܕܓܢܢ ܩܕ ܝܠܗ ܫܡܢ ܝܠܗ ܐܬܘܪܝܐ، ܐܘܦ ܙܐ ܒܚܙܝܐ ܝܬܘܢ ܩܕ ܒܪܝܬܢ ܝܠܗ ܒܝܕܩ ܕܐܬܘܪ. ܐܝܟ ܦܘܩܕ ܠܘܟܘܢ ܩܕ ܡܐܝܟܐ ܩܒܘܠܐ ܝܬܘܢ ܗܝܪܬܐ. ܗܝܪܬܐ ܐܚܪܢܐ ܩܐ ܩܒܘܠܐ ܝܘܚ ܡܢ ܒܢܝ̈ ܥܡܢ، ܡܢ ܫܘܬܐܣ̈ܐ ܕܝܢ ܕܝܠܗ ܓܘ ܐܬܪ̈ܘܬܐ ܕܬܒܝܠ ܦܪܝܫܐܝܬ، ܓܘ ܐܘܣܬܪܠܝܐ ܐܚܘܝܕܐ ܬܒܝܠܝܐ، ܐܘܦ ܙܐ ܡܢ ܐܡܪܝܟܐ ܗܪ ܗܕܟ ܙܐ، ܐܘܦ ܡܢ ܝܘܪܘܦ ܩܒܘܠܐ ܝܘܚ، ܚܕܟܡܐ ܕܒܚܝܬ̈ܐ ܩܒܘܠܐ ܝܘܚ، ܐܦܢ ܝܠܗ ܗܕܝܐ ܩܕ ܐܢ ܗܝܪ̈ܝܬܐ ܝܢ ܐܢ ܡܢܕܝܢ̈ܐ ܕܡܛܝܐ ܝܠܗ ܩܬܢ، ܠܐ ܝܠܗ ܒܕܗܘ ܦܨܠܐ ܕܐܚܢܢ ܒܥܝܐ ܝܘܚ، ܡܢ ܣܒܒ ܒܥܝܐ ܝܘܚ ܩܕ ܡܢܕܝ ܡܛܐ ܠܢ ܒܘܫ ܪܒܐ، ܩܕ ܚܝܠܘ̈ܬܢ ܒܘܫ ܦܝܫܝ ܙܘܪܙܝܐ ܒܨܦܝܝ، ܚܝܠܘ̈ܬܢ ܒܘܫ ܦܝܫܝ ܪܒܐ، ܡܢ ܣܒܒ ܐܢ ܚܕ ܚܝܠܐ ܒܥܝܐ ܝܠܗ ܩܕ ܟܠܐ ܠܐܩܠܗ ܩܕ ܦܠܫ، ܛܠܝܒܬܐ ܝܠܗ ܨܦܝܝ ܐܚܪܢܐ ܗܝܪܬܐ ܒܬ ܐܬܝܐ ܠܗ ܩܕ ܟܟܐ ܒܬ ܫܚܠܦ، ܡܢܝܢܐ ܐܚܪܢܐ ܕܚܝܠܐ ܒܝܢܐ ܐܚܪܢܐ ܒܘܫ ܡܙܝܕ ܠܗܘܢ. ܩܐ ܒܘܬ ܗܕܟ ܐܚܪܢܐ ܐܚܢܢ ܝܘܚ ܚܕ ܚܝܠܐ ܝܘܚ ܫܪܝܐ، ܘܠܐܟܐ ܝܘܚ ܓܘ ܡܬܐ ܕܒܝܩܘܦܐ، ܘܗܝܪ̈ܝܬܢ ܐܚܪܢܐ ܒܐܬܝܐ ܝܠܗ ܡܢ ܒܢܝ̈ ܥܡܢ ܕܒܚܝܐ ܝܠܗ ܓܘ ܐܬܪ̈ܘܬܐ ܕܬܘܬܒܘܬܐ ܕܬܒܝܠ. ܣܒܒ ܐܚܢܢ ܒܫܡܥܐ ܝܘܚ ܚܒܪ̈ܢܐ ܕܝܢܐ ܦܠܛܐ ܩܐ ܐܢܫ̈ܐ ܬܢܘܝܢܐ، ܠܐ ܝܢܐ ܕܘܙ ܕܐܟܝ ܕܝܠܗ، ܚܕ ܕܪܫܬܐ ܠܐܟܐ ܗܘܝܐ ܝܠܗ، ܩܕ ܒܘܫ ܙܘܕܐ ܡܢ ܕܝܘܟܘܢ ܗܝܒܝ ܒܫܩܠܐ ܝܠܗ، ܒܘܫ ܙܘܕܐ ܩܕ ܕܝܘܟܘܢ ܢܪܚܬ ܥܒܕ ܠܗ ܡܫܘܒܬ ܩܕ ܕܝܘܟܘܢ ܗܝܪܬܐ ܝܥܢܝ ܚܝܕܝܬܘܢ ܡܘܕܠܐ. ܐܚܬܘܟܘܢ ܡܚܕ ܩܘܫܘܢ ܐܬܘܪܝܐ، ܡܚܕ ܕܒܚ ܢܦܫܐ ܕܝܬܘܢ ܬܡܐ، ܓܘܪܒܬܘܢ ܡܢ ܓܒ̈ܐ ܐܚܪ̈ܢܐ، ܝܢ ܡܢ ܥܣܟܪ̈ܐ ܐܚܪ̈ܢܐ ܕܐܬܘܪ̈ܝܐ، ܐܝܕܐ ܚܝܕܬܐ ܦܫܛܝܬܘܢ ܡܢ ܚܝܕܝܬܘܢ، ܩܕ ܒܢܘܫܘܟܘܢ ܠܐ ܗܘܝܬܘܢ، respond ܡܘܕܝ ܝܠܗ ܗܘܝܬܐ؟ ܕܘܙܘܬܐ ܐܚܪܢܐ، ܐܝܟ ܓܒܐ ܐܚܪܢܐ ܡܢ ܗܠܐ ܝܗܘܐ ܪܗܝܒܝܐ ܝܗܘܐ ܓܘ ܡܕܝܢܬܐ ܕܢܝܢܘܐ، ܐܪܫܟܝܬܐ ܕܐܬܘܪ ܡܘܨܠ. ܗܠܐ ܠܐ ܝܗܘܐ ܐܢܐ ܡܬܘ̈ܬܢ، ܗܠܐ ܠܐ ܝܗܘܐ ܚܘܫ ܫܘܠܛܢܬܐ ܕܪܗܝܒܝܐ. ܩܕ ܟܠܢ ܬܝܒ ܠܢ ܩܕ ܒܥܝܚ ܩܕ ܚܕ ܩܘܫܘܢ ܙܪܙܚ ܩܐ ܒܢܝ̈ ܥܡܢ ܐܬܘܪܝܐ. ܕܘܙܘܬܐ ܐܚܪܢܐ، ܟܬܝܒ ܠܢ ܐܢ ܓܒ̈ܐ ܬܝܒܐ ܩܕ ܓܡܥܬܐ ܪܫܝܡ ܠܗܘܢ ܩܕ ܟܬܝܒ ܠܗܘܢ ܓܘ ܘܪܩܐ، ܐܝܢܐ ܒܬܪ ܦܪܩܐ ܝܘܚ ܡܢ ܕܗܝ ܓܡܥܬܐ، ܟܠ ܚܕ ܒܪܚܫܐ ܝܠܗ، ܚܪܬܐ ܠܐ ܝܘܚ ܒܚܙܝܐ ܚܕ ܡܢܕܝ ܗܘܐ ܠܗ ܠܐܝܬܘܬܐ. ܣܒܒ ܐܚܢܢ ܒܥܝܚ ܗܘܐ ܚܕ ܩܘܫܘܢ ܬܪܨܚ ܗܘܐ ܩܐ ܓܢܢ، ܗܘ ܩܘܫܘܢ ܗܘܐ ܒܫܡܐ ܕܐܬܘܪ̈ܝܐ، ܐܝܟ ܕܐܝܬܢ ܩܐ ܛܘܦܣܐ ܐܕܝܘܡ ܐܝܬܢ ܩܕ ܓܝܣܐ ܥܝܪܩܝܐ ܐܝܬܢ، ܦܫܡܪܓܐ ܐܝܬܢ، ܐܘܦ ܐܚܢܢ ܙܐ ܚܕ ܥܡܐ ܐܬܘܪܝܐ ܒܚܝܐ ܠܐܟܐ، ܦܪܝܫܐܝܬ ܩܕ ܓܘ ܡܬܘ̈ܬܐ ܕܕܫܬܐ ܕܢܝܢܘܐ، ܒܘܫ ܝܘܬܐ ܩܕ ܐܚܢܢ ܒܚܝܐ ܝܘܚ ܠܐܟܐ، ܐܘܦ ܐܚܢܢ ܣܢܝܩܐ ܝܘܚ ܗܘܐ ܕܗܘܐ ܠܢ ܚܕ ܩܘܫܘܢ ܩܕ ܡܨܚ ܗܘܐ ܟܠܚ ܗܘܐ ܩܡ ܕܫܡܢ، ܐܘܦ ܙܐ ܩܕ ܡܨܚ ܗܘܐ ܚܡܚ ܠܡܬܘ̈ܬܢ ܒܝܢܬܢ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܗܐ ܡܢܕܝ ܠܐ ܗܘܐ ܠܗ. ܐܗܐ ܒܘܩܪܐ ممكن ܒܩܪܝܬܘܢ ܡܢ ܓܒ̈ܐ ܕܐܢܝ ܓܡܝܥܐ ܝܗܘܐ، ܣܒܒ ܟܠ ܚܕ ܬܚܡܘܢܐ ܝܗܘܐ ܒܚܕ ܚܘܫܒܢܐ ܕܓܢܗ ܥܒܕܐ ܝܗܘܐ، ܩܐ ܒܘܬ ܗܕܟ ܐܗܐ ܡܢܕܝ ܠܐ ܐܬܐ ܠܗ ܠܐܝܬܘܬܐ. ܐܚܢܢ ܐܚܪܢܐ ܫܩܝܠ ܠܢ ܦܨܘܠܬܐ ܩܕ ܠܐ ܟܠܚ ܓܒ̈ܐ ܡܘܕ ܗܩܝ ܘܡܘܕ ܬܢܝ ܘܡܘܕ ܦܘܣܩܢܐ ܒܬ ܫܩܠܝ. ܐܚܢܢ ܐܚܪܢܐ ܐܝܟ ܚܕ ܣܝܥܬܐ ܡܢ ܓܘܢܩ̈ܐ ܝܗܘܐ، ܡܢ ܫܒܥܐ ܓܢܬ̈ܐ، ܐܗܐ ܡܢܕܝ ܥܒܝܕ ܠܢ ܩܕ ܝܗܘܐ 11 ܒܝܪܚܐ 8، 2014، ܩܕ ܐܗܐ ܚܝܠܐ ܙܘܪܙܝ ܠܢ ܩܬܢ ܐܚܪܢܐ ܩܕ ܡܨܚ ܟܠܚ ܕܐܢܐ ܡܕܝܢܬ̈ܐ. ܘܡܢ ܕܗܘ ܣܝܩܘܡܐ ܗܠ ܐܕܝܘܡ ܠܐܟܐ ܐܚܢܢ ܝܘܚ ܓܘ ܕܐܗܐ ܡܬܐ ܕܒܝܩܘܦܐ، ܘܕܘܙܘܬܐ ܐܢ ܐܝܬܢ ܚܕ ܚܝܠܐ، ܐܢ ܐܝܬܢ ܚܕ ܩܘܫܘܢ، ܐܢ ܐܝܬܢ ܚܕ ܬܚܡܢܬܐ ܫܪܝܬܐ ܒܩܪܝܐ ܝܠܗ ܩܕ ܫܡܗ ܝܠܗ، ܒܫܡܐ ܕܐܬܘܪܝܐ ܝܠܗ ܦܠܚܐ، ܒܬ ܐܚܢܢ ܠܝܬ ܠܢ ܗܝܟ ܕܪܩܘܒܠܝܘܬܐ. ܡܬܚ ܐܝܕܐ ܓܘ ܐܝܕܐ ܩܕ ܦܠܚܚ ܘܟܠܚ ܘܝܗܘܚ ܓܘ ܕܐܗܐ ܡܬܐ ܝܢ ܓܘ ܡܬܘ̈ܬܐ ܐܚܪ̈ܢܐ ܕܪܩܘܒܠ ܪܗܝܒܝܐ. ܗܪ ܗܕܟ ܙܐ ܒܚܙܝܐ ܩܕ ܐܘܦ ܓܘ ܩܘܪܕܝܐ ܒܓܢܗ ܗܘܐ ܠܗ ܚܕܟܡܐ ܥܕܢܬ̈ܐ ܩܕ ܗܘܐ ܠܗ ܦܠܫܐ ܒܝܢܬܝܗܝ، ܐܝܢܐ ܐܝܓܗ ܕܒܐܬܝܐ ܝܢܐ ܩܕ ܒܪܝܫܐ ܝܢܐ ܩܕ ܐܝܬܢ ܚܕ ܕܫܡܢ ܝܠܗ ܒܪܩܘܒܠܗ، ܬܪܘܢܬܐ ܡܚܝܘܕܐ ܝܠܗ. ܘܐܚܢܢ ܩܕ ܝܘܚ ܩܕ ܐܬܘܪ̈ܝܐ ܒܐܡܪܚ ܝܘܚ ܡܪܐ ܬܫܥܝܬܐ، ܐܝܬܠܢ ܝܪܬܘܬܐ، ܐܝܬܠܢ ܐܝܬܘܬܐ. ܛܠܝܒܬܐ ܝܠܗ ܐܘܦ ܐܚܢܢ ܙܐ ܡܢܢ ܩܕ ܐܘܦ ܐܢ ܐܝܬܠܢ ܦܘܪܫܘܢܝܐ ܓܘ ܬܚܡܢܝܬ̈ܐ ܐܢܝ ܡܚܠ ܚܕ ܡܪܙܐ، ܐܕܝܘܡ ܝܘܡܐ ܝܠܗ ܐܗܘܠܬܐ ܡܝܘܝܐ ܝܠܗ ܩܬܢ ܩܕ ܗܘܝ ܠܢ ܚܕ ܩܘܫܘܢ، ܗܘܝ ܠܢ ܚܕ ܚܒܪܐ ܚܕ ܩܕ ܡܨܚ ܟܠܚ ܚܡܚ ܕܘܝܢܐ ܡܬܘ̈ܬܢ ܘܡܕܝܢܬ̈ܢ. ܥܠܬܐ ܕܦܫܡܬܐ ܝܠܗ ܩܕ ܐܗܐ ܡܢܕܝ ܗܠ ܕܝܠܗ ܠܐ ܝܠܗ ܗܘܝܐ، ܠܐ ܝܘܚ ܒܝܕܥܝܐ، ܡܢ ܣܒܒ ܐܚܢܢ ܫܩܝܠܚ ܓܢܢ ܬܝܚ ܠܐܟܐ ܓܘ ܕܐܗܐ ܡܬܐ، ܠܐ ܝܘܚ ܒܚܙܝܐ ܐܢ ܚܕ ܚܝܠܐ ܐܚܪܢܐ ܐܝܬܢ ܠܐܟܐ. ܬܟܠܐ ܕܐܢ ܗܘܝ ܚܕ ܚܝܠܐ ܠܐܟܐ ܩܕ ܐܚܢܢ ܡܬܚ ܐܝܕܐ ܓܘ ܐܝܕܐ ܩܕ ܗܘܚ ܗܘܐ ܒܘܫ ܪܒܐ ܘܒܘܫ ܡܨܚ ܗܘܐ ܟܠܚ ܗܘܐ ܕܪܩܘܒܠ ܪܗܝܒܝܐ. ܟܡܐ ܗܕܝܪ̈ܐ ܝܬܘܢ ܩܐ ܗܝܪܬܐ ܘܡܢ ܕܐܢܝ ܣܙܓܬܐ ܡܢܕܝܗܝ؟ ܐܚܬܘܟܘܢ ܗܙܪ ܝܬܘܢ ܡܢ ܓܒܐ ܡܢ ܚܝܠܘ̈ܬܐ ܐܚܪ̈ܢܐ ܬܡܐ ܕܝܢܐ ܦܠܫܐ، ܒܫܡܢ̈ܐ ܦܪ̈ܝܫܐ ܦܠܫܐ ܝܢܐ. ܐܚܬܘܟܘܢ ܐܝܕܐ ܕܗܝܪܬܐ، ܐܝܕܐ ܕܚܘܝܕܐ ܩܬܝܗܝ ܦܫܘܛܐ ܝܬܘܢ ܩܕ ܡܢܝܗܝ ܣܙܓܪܝܬܘܢ، ܡܢܕܝ ܚܒܪܐ ܗܘܝܬܐ ܝܠܗ ܝܢ ܠܐ؟ ܕܘܙܘܬܐ ܐܚܢܢ ܐܚܪܢܐ ܡܢ ܓܗܐ ܩܕܡܝܬܐ، ܗܠܐ ܝܘܚ ܗܘܐ ܓܘ ܚܕ ܡܬܐ ܪܚܩܚ ܡܐܟܐ، ܝܢ ܐܝ ܡܬܐ ܝܠܗ ܪܚܩܝܘܬܐ ܡܐܟܐ ܩܘܪܒܐ ܕ20 ܟܝܠܘܡܬܪ̈ܐ ܝܗܘܐ، 15 ܟܝܠܘܡܬܪ̈ܐ ܝܗܘܐ، ܫܡܗ ܝܗܘܐ ܫܪܦܝܐ. ܐܚܢܢ ܬܦܝܩ ܠܢ ܒܚܕܟܡܐ ܓܘܢܩ̈ܐ ܬܡܐ ܐܚܪܢܐ ܝܗܘܐ ܓܘ ܡܬܐ ܕܐܠܩܘܫ ܝܗܘܐ. ܐܡܝܪܢ ܩܬܝܗܝ ܩܕ ܐܚܢܢ ܐܝܕܢ ܦܬܝܚܬܐ ܝܠܗ ܩܕ ܡܨܚ ܚܕ ܡܢܕܝ ܥܒܕܚ ܩܐ ܗܘܝ ܠܢ ܚܕ ܚܝܠܐ. ܕܘܙܘܬܐ ܐܦ ܐܢ ܙܐ ܠܐ ܐܬܐ ܠܗ ܠܐܝܬܘܬܐ، ܠܐ ܝܘܚ ܒܝܕܥܝܐ ܣܒܒ ܟܠ ܚܕ، ܐܝܟ ܟܠ ܓܒܐ ܐܝܬ ܠܗ ܬܚܡܢܬܐ ܕܓܢܗ ܕܝܗ. ܡܘ ܝܠܗ ܚܘܫܒܘܢܝܐ، ܡܘ ܝܠܗ ܬܚܡܢܬܐ، ܕܘܙܘܬܐ ܠܐ ܝܘܚ ܒܝܕܥܝܐ ܣܒܒ ܐܗܐ ܦܘܢܝܐ ܠܐ ܝܠܗ ܟܣܠܢ ܐܚܪܢܐ. ܝܥܢܝ ܐܗܐ ܒܘܩܪܐ ܕܒܩܪܝܬܘܢ ܠܗ، ܡܨܝܬܘܢ ܒܩܪܝܬܘܢ ܡܢ ܕܐܢ ܐܢܫ̈ܐ، ܝܢ ܡܢ ܕܐܢܝ ܫܘܬܐܣ̈ܐ، ܡܢ ܕܐܢܝ ܓܒ̈ܐ. ܐܚܢܢ ܡܢܕܝ ܕܐܝܬܠܢ، ܐܚܢܢ ܐܝܬܠܢ ܗܝ ܘܠܝܬܐ ܕܝܠܗ ܠܚܕܪܢ، ܐܕܝܘܡ ܠܐܟܐ ܐܚܢܢ ܝܘܚ ܓܘ ܡܬܐ. ܐܗܐ ܡܬܐ ܝܠܗ ܫܡܗ ܒܝܩܘܦܐ، ܝܠܗ ܩܘܪܒܐ ܕ2 ܟܝܠܘܡܬܪ̈ܐ ܡܢ ܡܬܐ ܕܒܛܢܝܐ. ܩܕ ܡܬܐ ܕܒܛܢܝܐ ܝܠܗ ܓܘ ܕܝܗ ܗܘܝܐ. ܗܡܙܡܬܘܟܘܢ ܫܡܝܥܐ ܠܝ ܡܢ ܩܠܐ ܕܦܪܣܩܠܐ ܕܢܝܢܘܐ، ܒܪ ܩܠܐ ܕܢܝܢܘܐ، ܡܢ ܐܘܣܬܪܠܝܐ، ܣܝܕܢܝ. ܟܡܐ ܓܗ̈ܐ ܡܢܘܟܘܢ ܒܘܩܪܗܘܢ ܩܕ ܐܚܬܘܟܘܢ ܝܣܘܪܘܟܘܢ ܡܢ ܩܘܪܕܝܐ ܡܘ ܝܠܗ؟ ܟܡܐ ܡܢܝܗܝ ܗܝܪܬܐ ܒܫܩܠܐ ܝܬܘܢ ܡܘ ܝܠܗ، ܐܣܝܪ̈ܐ ܝܬܘܢ ܒܕܐܢܝ ܝܢ ܠܐ ܝܠܗ؟ ܟܡܐ ܓܗ̈ܐ ܡܢܘܟܘܢ ܒܘܩܪܗܘܢ ܐܗܐ ܚܒܪܐ ܩܬܝܗܝ ܓܘܘܒ ܠܘܟܘܢ؟ ܐܝܢܐ ܒܥܝܢ ܚܕܐ ܐܚܪܬܐ ܗܪ ܗܘ ܒܘܩܪܐ ܐܢܐ ܡܢܘܟܘܢ ܒܩܘܪܐ ܝܘܢ. ܟܡܐ ܐܝܬܠܘܟܘܢ ܝܣܘܪܐ ܚܝܠܢܐ ܡܢ ܩܘܪܕܝܐ، ܟܡܐ ܡܢܝܗܝ ܒܫܩܠܐ ܝܬܘܢ ܕܣܬܘܪ ܩܕ ܐܚܬܘܢ ܫܘܠܢܘܟܘܢ ܥܒܕܝܬܘܢ ܠܗ؟ ܕܘܙܘܬܐ ܐܚܢܢ ܠܝܬܠܢ ܚܕܐ ܗܝܪܬܐ ܡܢ ܚܘܟܡܐ ܕܠܐܟܐ، ܐܘ ܝܠܗ ܚܘܟܡܐ ܕܐܩܠܝܡܐ. ܠܝܬܠܢ ܗܝܟ ܗܝܪܬܐ ܠܐܟܐ ܒܫܩܠܐ ܝܘܚ ܡܢܗ. ܐܝܢܐ ܐܢ ܐܬܚ ܠܐܟܐ، ܐܝܟ ܚܕ ܩܘܫܘܢ، ܝܢ ܚܕ ܚܝܠܐ ܠܐܟܐ، ܟܠܐ ܝܠܗ ܕܪܩܘܒܠ ܕܫܡܢ، ܗܠܒܬ ܓܘ ܕܐܗܐ ܣܬܪܐ، ܝܢ ܓܘ ܕܐܗܐ ܣܬܪܐ، ܝܢ ܓܘ ܕܐܗܐ ܦܢܝܬܐ، ܩܕ ܩܘܪܒܐ ܕܣܬܪܐ ܕܝܢ ܝܠܗ 25 ܟܝܠܘܡܬܪ̈ܐ. 25 ܟܝܠܘܡܬܪ̈ܐ ܗܠܒܬ ܕܒܝܚ ܢܦܫܐ ܟܠܗ ܠܐ ܝܠܗ ܕܒܝܩܐ. ܣܒܒ 25 ܟܝܠܘܡܬܪ ܒܥܝܐ ܝܠܗ ܩܕ ܚܕ 2000 ܝܢ 1800 ܦܠܫܐ ܒܥܝܐ ܝܠܗ. ܐܝܬܪ ܓܘ ܕܐܢ 1800 ܦܠܫܐ ܐܝܬܢ ܦܫܡܪܓܐ ܩܘܪܕܝܐ ܝܢܐ ܠܐܟܐ ܝܬܝܒܐ ܐܚܪܢܐ. ܐܝܬܪ ܐܝܓܗ ܕܗܘܝܐ ܝܠܗ ܚܕ ܦܠܫܐ ܝܢ ܗܘܝܐ ܝܠܗ ܚܕ ܡܘܕܥܢܘܬܐ ܒܐܬܝܐ ܝܠܗ، ܗܠܒܬ ܐܚܢܢ ܡܢ ܕܐܢܝ ܗܡܙܡܚ، ܗܡܙܡܚ ܡܢ ܐܪܥܐ. ܐܪܥܐ ܡܢܝ ܐܝܬܢ ܓܘܗ؟ ܗܕܐ ܐܝܬܢ ܦܫܡܪܓܐ ܝܢܐ. ܐܝܢܐ ܐܝܬܠܢ ܫܩܠܬܐ ܘܝܗܒܬܐ ܓܘ ܕܐܗܐ ܣܗܡܐ ܐܝܬܠܢ. ܫܩܠܬܐ ܘܝܗܒܬܐ ܐܝܬܠܢ ܓܘ ܚܕܟܡܐ ܡܘܕܥܢܘܝܬ̈ܐ ܕܒܐܬܝܐ ܝܢܐ، ܩܕ ܗܘܝܐ ܝܠܗ ܦܠܫܐ، ܩܕ ܡܚܝܐ ܠܗ mortar. ܓܘ ܕܐܗܐ ܡܢܕܝ ܐܝܬܠܢ ܫܩܠܬܐ ܘܝܗܒܬܐ ܡܢ ܦܫܡܪܓܐ. ܐܡܐ ܡܢ ܩܒܠܬܐ ܕܗܝܪܬܐ، ܩܒܠܬܐ ܕܙܘܙܐ، ܐܗܐ ܡܢܕܝ ܠܝܬܢ. ܘܒܚܙܝܐ ܝܬܘܢ ܩܕ ܐܚܢܢ، ܝܥܢܝ ܫܡܐ ܝܠܗ ܫܡܐ ܐܬܘܪܝܐ، ܡܘܬܒܐ ܝܘܚ ܩܕ ܢܝܫܢܩܐ ܕܐܬܘܪ ܐܚܪܢܐ، ܒܝܕܩ ܕܐܬܘܪ ܡܘܬܒܐ ܝܘܚ ܠܨܕܪܢ ܝܢ ܡܘܬܒܐ ܝܘܚ ܪܘܫܐ ܕܝܡܝܢܐ، ܘܗܪ ܙܐ ܒܚܙܝܐ ܝܬܘܢ ܩܕ ܒܝܕܩ ܕܐܬܘܪ ܐܚܪܢܐ ܒܪܝܬܢ ܐܦ ܐܝܢ ܝܠܗ. ܓܘ ܦܫܡܪܓܐ ܐܢ ܗܘܐ ܐܢܐ ܡܢܕܝܢ̈ܐ ܠܐ ܦܝܫܝ ܡܘܦܠܚܐ. ܐܢ ܚܕ ܩܘܫܘܢ، ܐܢ ܚܕ ܚܝܠܐ ܝܠܗ ܡܢ ܦܫܡܪܓܐ، ܝܠܗ ܡܢ، ܐܢܐ ܡܢܕܝܢ̈ܐ ܠܐ ܡܨܝ ܡܦܠܚ ܠܗܘܢ. ܣܒܒ ܠܐܟܐ ܩܢܘܢ ܝܠܗ، ܘܕܗܘܝܐ ܝܠܗ ܦܫܡܪܓܐ، ܐܢܐ ܡܢܕܝܢ̈ܐ ܠܐ ܡܨܝ ܥܒܕ ܠܗܘܢ. ܐܢܐ ܕܝܠܝܬ̈ܐ ܕܐܘܡܬܝ ܕܝܝ ܠܐ ܡܨܝ ܡܦܠܚܐ. ܩܐ ܒܘܬ ܗܕܟ ܐܚܢܢ ܒܐܡܪܐ ܝܘܚ ܫܪܝܐ، ܡܢ ܗܕܟ ܝܘܚ ܡܦܠܘܚܐ ܐܢܐ ܕܝܠܝܬ̈ܐ ܕܓܢܢ. ܐܢ ܐܝܬܢ ܚܒܪ̈ܐ ܡܝܘܝܐ ܝܢܐ ܩܕ ܐܗܐ ܝܠܗ ܩܘܪܕܝܐ، ܐܗܐ ܝܠܗ ܗܕܟܐ، ܕܘܙܘܬܐ ܐܚܢܢ ܝܠܗ ܐܠܬܐ ܦܫܡܬܐ ܝܠܗ. ܐܚܢܢ ܣܢܝܩܐ ܝܘܚ ܩܕ ܗܘ ܐܬܘܪܝܐ ܕܒܚܝܐ ܝܠܗ ܓܘ ܝܘܪܘܦ ܝܢ ܒܚܝܐ ܝܠܗ ܓܘ ܐܡܪܝܟܐ، ܩܕ ܐܗܐ ܓܝܪܬ ܠܐ ܫܡܛ ܗܘܐ. ܠܐ ܒܠ ܩܕ ܡܒܪܐ ܗܘܚ ܓܝܪܬ ܒܘܫ ܚܝܠܢܬܐ ܘܗܝ ܒܘܫ ܚܝܠܢܬܐ ܓܘ ܨܘܒܐ ܕܐܢܐ ܓܘܢܩ̈ܐ. ܐܝܢܐ ܐܠܬܐ ܦܫܡܬܐ ܝܠܗ ܩܕ ܒܘܫ ܫܡܛܐ ܒܐܝܩܪܐ ܕܓܘܢܩ̈ܐ، ܚܒܪ̈ܢܐ ܠܐ ܒܣܝܡ̈ܐ ܠܐ ܚܫܝܚ̈ܐ ܡܦܠܘܚܐ ܝܢܐ، ܬܟܠܬ ܩܕ ܐܢܐ ܡܢܕܝܢ̈ܐ ܠܐ ܗܘܝ ܗܘܘ. ܬܟܠܬ ܐܢܐ ܡܢܕܝܢ̈ܐ ܠܐ ܗܘܝ ܗܘܘ. ܐܕܝܘܡ ܚܕ ܐܬܘܪܝܐ ܒܫܒܩܐ ܝܠܗ ܟܠܦܬܐ، ܫܒܩܐ ܝܠܗ ܒܢܘܢ̈ܐ، ܗܘܝܐ ܝܠܗ ܓܘ ܕܐܗܐ ܕܫܬܐ، ܘmortar ܒܡܚܝܐ ܝܢܐ، ܠܐ ܝܠܗ ܒܝܕܥܝܐ ܩܕ ܐܕܝܘܡ ܗܘܝܐ ܝܠܗ ܩܘܕܡܐ ܚܕ ܡܢܕܝ ܐܚܪܢܐ، ܗܘܝܐ ܝܠܗ ܫܘܚܠܦܐ ܒܗܘܝܐ ܝܠܗ. ܐܕܝܘܡ ܐܢܐ ܐܕܝܐ ܝܬܝܒܢ ܗܡܙܘܡܐ ܡܢܘܟ ܠܐ ܡܨܝܢ ܗܡܙܡܢ ܣܒܒ ܪܒܐ ܩܪܬܐ ܝܠܗ ܠܐܟܐ. ܣܒܒ ܗܘܐ ܠܢ ܓܘ ܚܕ ܕܘܟܬܐ ܪܒܐ ܪܡܬܐ ܝܬܝܒܐ ܝܘܚ، ܪܒܐ ܩܪܬܐ ܝܠܗ، ܩܐ ܒܘܬ ܗܕܟ ممكن ܝܠܗ ܐܘܦ ܩܠܝ ܚܕ ܓܗܐ ܦܠܛܐ ܠܐ ܝܠܗ. ܐܝܬܪ ܐܚܢܢ ܣܢܝܩܐ ܝܘܚ ܗܘܐ ܗܡܙܡܝܬ̈ܐ ܒܣܝܡ̈ܐ ܦܠܛܝ ܡܢ ܕܐܢ ܫܘܬܐܣ̈ܐ ܝܢ ܕܐܢ ܓܒ̈ܐ ܩܕ ܝܠܗ ܩܡ ܬܪܥܐ. ܠܐ ܚܒܪ̈ܢܐ ܫܢܝܙ̈ܐ ܠܐ ܒܣܝܡ̈ܐ ܡܛܝܐ ܝܠܗ ܩܬܘܟܘܢ. ܐܚܢܢ ܩܡܘ ܡܢܝ ܝܘܚ، ܐܘܦ ܐܚܢܢ ܝܘܚ ܚܕ ܣܗܡܐ ܝܘܚ ܡܢ ܕܐܢ ܐܬܘܪ̈ܝܐ، ܚܕ ܚܝܠܐ ܝܘܚ ܩܕ ܫܩܝܠܐ ܝܘܚ ܠܚܕܠܢ ܝܠܗ ܐܗܐ ܘܠܝܬܢ ܝܠܗ، ܘܠܝܬܢ ܒܬ ܡܟܡܠܚ ܠܗ. ܐܦܢ ܠܐ ܝܠܗ ܡܢܬܐ، ܐܚܢܢ ܠܐ ܝܘܚ ܒܐܡܪܐ ܩܕ ܐܚܢܢ ܥܒܕܚ ܚܕ ܡܢܕܝ ܝܠܗ ܩܕ ܡܢܬܐ ܝܠܗ ܒܕܪܝܐ. ܐܗܐ ܡܠܬ ܠܐ ܝܠܗ ܣܢܝܩܬܐ، ܠܐ ܝܠܗ ܣܢܝܩܬܐ ܩܕ ܗܘܐ ܕܪܐ ܡܢܬܐ ܠܐ ܡܠܬ. ܣܒܒ ܐܕܝܘܡ ܐܢ ܚܕ ܡܠܬ، ܐܢ ܚܕܐ ܐܘܡܬܐ، ܡܢܕܝ ܩܘܘܡܐ ܝܠܗ ܠܡܬܘ̈ܬܗ، ܡܢܕܝ ܚܕ ܩܘܘܡܐ ܝܠܗ ܠܒܢܘܢ̈ܗ، ܩܕ ܠܐ ܐܢܫ̈ܐ ܠܐ ܟܠܐ ܫܩܠ ܟܟܐ ܟܠܐ ܕܪܩܘܒܠ، ܐܢܐ ܒܚܫܒܢ ܐܗܐ ܐܘܡܬܝܘܬܐ ܠܝܬܢ ܗܕܟܐ. ܐܘܡܬܝܘܬܐ ܠܐ ܝܠܗ ܒܣ ܩܕ ܝܬܒܚ ܓܘ ܒܬܘ̈ܬܢ، ܝܬܒܚ ܓܘ ܡܫܝܢܐ، ܐܝܟܠܐ ܟܡ ܨܦܝܝ ܐܟܠܚ، ܚܝܘܬܢ ܪܒܐ ܗܘܝ ܨܦܝܝ ܘܗܡܙܡܚ ܒܘܬ ܐܘܡܬܐ. ܥܡ ܐܝܩܪܐ، ܒܠܟܐ ܐܢܫ̈ܐ ܪܒܐ ܦܠܝܛܐ ܝܢܐ ܩܡ ܬܪܥܐ، ܠܐܬܪ̈ܘܬܐ ܕܬܘܬܒܘܬܐ ܦܠܝܛܐ ܝܢܐ ܒܚܕܟܡܐ ܗܓܬܐ، ܒܚܕܟܡܐ أسباب ܦܠܝܛܐ ܝܢܐ. ܐܝܢܐ ܡܝܩܪܝܬܘܢ ܩܕ ܐܢܝ ܕܦܝܫܐ ܝܢܐ ܠܐܟܐ ܓܘ ܐܬܪܐ، ܡܝܩܪܝܬܘܢ ܩܕ ܐܢܝ ܕܒܕܒܩܐ ܝܢܐ ܬܘܒ ܘܕܪܩܘܒܠ ܕܫܡܢ. ܝܥܢܝ ܚܒܪܐ ܒܣܝܡܐ ܛܠܝܒܬܐ ܝܠܗ ܡܢܘܟܘܢ ܡܡܛܝܬܘܢ، ܠܐ ܚܒܪܐ ܣܟܪܢܐ ܘܠܐ ܒܣܝܡܐ. ܦܪܝܫܐܝܬ ܓܘ ܕܐܗܐ ܥܕܢܐ ܕܐܕܝܘܡ ܩܕ ܐܚܢܢ ܓܘܗ ܝܘܚ، ܓܘ ܕܐܗܐ ܥܕܢܐ ܩܐܡ، ܩܕ ܓܘ ܦܠܫܐ ܝܘܚ، ܓܘ ܩܒܢܕܝܢܘܣ ܝܘܚ، ܥܪܘܩܐ ܝܘܚ، ܓܘ ܓܕܢܐ ܒܬ ܡܚܚ، ܓܘ ܓܕܪܐ ܒܬ ܡܚܚ، ܓܘ ܫܟܬܘܟܘܢ ܡܢ ܚܒܘܪ، ܥܣܟܪ̈ܐ ܬܡܐ، ܟܡܐ ܩܘܪܒܐ ܝܬܘܢ ܐܠܝܗܝ، ܟܡܐ ܡܘܕܝ ܝܠܗ ܫܩܠܬܐ ܐܝܬܠܘܟܘܢ؟ ܘܚܕ ܒܘܩܪܐ ܐܚܪܢܐ ܕܐ ܒܬ ܡܙܝܕܢ، ܥܣܟܪ̈ܘܬܐ ܩܕ ܬܡܐ ܐܕܝܐ ܟܠܢܐܝܬ ܡܢ ܐܬܘܪ̈ܝܐ ܬܡܐ ܝܢܐ، ܦܠܫܐ ܝܢܐ، ܓܢܝܗܝ ܬܓܒܘܪ ܝܢܐ، ܐܝܟܐ training ܒܚܙܝܐ ܝܢܐ، ܓܘ ܕܐܡ camp ܝܢܐ، ܐܝܟܐ ܩܐ ܕܐܢܝ ܡܠܘܦܐ ܝܢܐ، ܟܢܟܐ ܡܐܝܟܐ ܒܐܬܝܐ ܝܠܗ. ܟܐ ܡܨܝܬܘܢ ܡܬܚܬܝܬܘܢ ܟܡܐ ܓܢܬ̈ܐ ܝܢܐ ܟܠܢܐܝܬ ܬܡܐ، ܩܕ ܐܢ ܒܝܕܥܝܐ ܝܬܘܢ ܡܘܕܝ، ܘܐܝܟܐ ܦܝܫܐ ܝܢܐ ܬܘܠܡܐ ܘܕܐܟܝ ܦܝܫܐ ܝܢܐ ܬܘܠܡܐ؟ ܕܘܙܘܬܐ ܐܚܪܢܐ ܩܕ ܡܢ ܝܘܡܐ ܩܕܡܝܐ ܩܕ ܗܘܐ ܠܗ ܡܬܘܬ̈ܢ ܕܚܒܘܪ ܦܝܫܐ ܝܢܐ ܫܘܠܛܢ̈ܐ ܬܚܘܬ ܫܘܠܛܢܬܐ ܕܪܗܝܒܝ̈ܐ، ܗܠܒܬ ܐܘܦ ܬܡܐ ܙܐ ܐܝܬ ܗܘܐ ܠܢ ܓܘܢܩ̈ܐ ܩܕ ܛܥܝܢܐ ܝܠܗ ܟܟܐ ܩܕ ܡܨܝܐ ܝܠܗ ܗܘ ܡܢܕܝ ܕܥܒܕܝ ܠܗ، ܗܘ ܐܠܝܬܐ ܕܐܝܬ ܗܘܐ ܩܐ ܕܐܠܗ، ܡܨܝܐ ܝܠܗ ܩܕ ܬܡܡܝ ܠܗ. ܐܦܢ ܚܪܬܐ ܗܘܝܐ ܝܠܗ ܚܕ ܣܦܩܬܐ ܪܒܐ ܚܝܠܢܬܐ، ܡܬܘ̈ܬܢ ܩܘܪܒܐ ܕܒܘܫ ܪܒܐ ܡܢ 33 ܡܬܘ̈ܬܐ ܐܚܪ̈ܢܐ ܕܚܒܘܪ، ܟܠܗܘܢ ܦܝܫ ܠܗܘܢ ܢܦܝܠܐ ܬܚܘܬ ܫܘܠܛܢܬܐ ܕܪܗܝܒܝ̈ܐ. ܡܢ ܣܒܒ ܐܚܢܝ ܗܡܘܢܐ ܝܘܚ ܚܒܘܪ ܘܢܝܢܘܐ ܠܝܬ ܠܗ ܬܚܘܒܐ، ܝܠܗ ܟܠܗ ܚܕ ܬܚܘܒܐ ܝܠܗ، ܣܒܒ ܠܝܬܢ ܦܪܫܐ ܝܘܚ ܐܗܐ ܝܠܗ ܢܝܢܘܐ، ܐܗܐ ܝܠܗ ܚܒܘܪ. ܣܒܒ ܟܠܗ ܝܠܗ ܐܣܝܪܬܐ ܒܚܕ ܬܚܘܒܐ، ܘܐܘܢ ܝܠܗ ܫܡܐ ܕܐܬܘܪ. ܘܐܝܬ ܠܗ ܫܩܠܬܐ ܘܝܗܒܠܬܐ ܒܝܠܢ ܐܝܟ ܕܒܚ ܢܦܫܐ ܘܐܝܟ ܢܛܘܪܐ ܕܚܒܘܪ، ܘܝܠܗ ܚܕ ܡܢܕܝ ܩܕ ܐܘܦ ܐܢܝ ܙܐ ܓܘ ܚܕܟܡܐ ܐܚܘܠܬ̈ܐ ܠܐ ܟܬܘܢ ܠܐ ܒܣܝܡ̈ܐ ܒܥܒܪܐ ܝܗܘܐ، ܘܐܝܬ ܗܘܐ ܠܗܘܢ ܩܕ ܣܢܝܩܘܬܐ ܩܕ ܗܘܐ ܠܗܘܢ ܟܟ̈ܐ، ܗܘܐ ܠܗܘܢ ܓܘܠܬ̈ܐ، ܕܘܙܘܬܐ ܩܕ ܡܨܝ ܠܢ ܩܕ ܐܘܦ ܐܚܢܢ ܗܘ ܡܢܕܝ ܕܐܝܬ ܗܘܐ ܠܢ ܠܐܟܐ، ܗܘ ܡܢܕܝ ܕܐܝܬ ܗܘܐ ܠܢ ܠܐܟܐ ܐܢܐ ܓܘ ܕܒܚ ܢܦܫܐ، ܚܕ ܣܗܡܐ ܡܢ ܗܝܪ̈ܝܬܐ ܩܕ ܐܬܝܐ ܝܗܘܐ ܩܬܢ ܩܕ ܕܒܚ ܢܦܫܐ، ܥܒܝܕ ܠܢ ܐܚܪܢܐ ܬܪܝ ܣܗܡ̈ܐ، ܚܕ ܣܗܡܐ ܩܕ ܗܘܐ ܕܒܚ ܢܦܫܐ ܘܚܕ ܣܗܡܐ ܩܕ ܗܘܐ ܩܐ ܩܪܒܬܢܐ ܕܚܒܘܪ. ܘܡܢ ܣܒܒ ܒܝܕܥܝܐ ܝܘܚ ܩܕ ܐܘܦ ܬܡܐ ܣܢܝܩܘܬܐ ܐܝܬܢ ܐܚܪܢܐ، ܐܝܟ ܕܝܘܚ ܒܐܡܪܐ ܣܢܝܩܘܬܐ ܐܝܬܢ، ܡܥܢܝܐ ܝܘܚ ܟܠܢ ܚܕ، ܠܝܬܠܢ ܬܚܘܒܐ ܦܪܝܫܐ، ܩܕ ܠܝܬܠܢ ܬܚܘܒܐ ܦܪܝܫܐ ܣܒܒ ܐܘܢ ܝܠܗ ܚܕ ܬܚܘܒܐ ܚܒܘܪ، ܘܐܘܦ ܙܐ ܢܝܢܘܐ ܠܐܟܐ ܝܠܗ ܚܕ ܡܢܕܝ ܐܚܪܢܐ ܟܣܠܢ، ܐܝܟ ܕܒܚ ܢܦܫܐ ܝܠܗ ܚܕ ܡܢܕܝ ܟܣܠܢ. ܘܗܪ ܗܕܟ ܙܐ ܐܝܬܠܢ ܗܝܪ̈ܝܬܐ ܐܚܪ̈ܢܐ، ܗܝܪ̈ܝܬܐ ܐܚܪ̈ܢܐ ܗܘܝܐ ܝܢܐ، ܘܗܪ ܗܕܟ ܙܐ ܩܕ ܐܝܬܠܢ ܠܐܟܐ ܫܘܬܐܣ̈ܐ ܕܥܘܕܪܢܐ ܐܚܪܢܐ ܐܘܦ ܐܚܢܢ ܦܠܝܚܐ ܝܘܚ ܠܗܘ ܡܢܕܝ ܩܕ ܡܨܝ ܗܝܪܝ ܒܢܝ̈ ܥܡܢ ܕܝܠܗ ܒܚܝܐ ܬܡܐ، ܦܪܝܫܐܝܬ ܗܕܝ ܟܠܗ ܐܢ ܡܬܘ̈ܬܢ ܟܢܐ ܟܠܗ ܦܠܝܛܐ ܝܢܐ، ܘܝܢܐ ܡܫܚܛܐ ܗܕܝ ܒܚܝܐ ܝܢܐ ܓܘ ܡܕܝܢܬܐ ܕܩܡܫܠܝ ܘܓܘ ܚܣܟܐ، ܐܚܪܢܐ ܣܗܡܐ ܙܘܕܐ ܬܡܐ ܝܠܗ ܒܗܘܝܐ. ܘܐܝܬܢ ܫܩܠܬܐ ܘܝܗܒܠܬܐ ܗܡܫܐ ܐܝܬܢ، ܚܕ ܡܢܕܝ ܗܘܝܐ ܝܠܗ ܐܚܪܢܐ، ܝܥܢܝ ܠܐ ܝܘܚ ܟܠܝܐ، ܠܐ ܝܘܚ ܟܠܝܐ ܡܢ ܗܘ ܡܢܕܝ ܕܐܚܢܢ ܒܡܨܝܐ ܝܘܚ ܩܐ ܒܘܬ ܗܝܪܬܐ، ܠܐ ܝܘܚ ܡܚܦܘܠܐ ܗܠܒܬ ܒܘܬ ܕܐܗܐ ܡܢܕܝ. ܐܦܢ ܝܠܗ ܐܚܢܢ ܙܐ ܩܕ ܗܘ ܡܢܕܝ ܙܐ ܐܝܟ ܗܝܪ̈ܝܬܐ ܡܢܕܝ ܣܢܝܩܐ ܝܘܚ ܐܠܗ، ܐܝܢܐ ܒܥܒܕܚ ܬܪܝ ܣܗܡ̈ܐ، ܚܕ ܣܗܡܐ ܝܗܒܚ ܩܐ ܢܛܘܪܐ ܕܚܒܘܪ ܘܚܕ ܣܗܡܐ ܒܗܘܝܐ ܝܠܗ ܩܐ ܕܒܚ ܢܦܫܐ. ܟܐ ܐܬܘܟܘܢ ܦܝܫܠܘܟܘܢ ܫܘܬܐܣܐ ܝܪܚܐ ܕ11، 2014. ܐܝܘܗ ܩܕ ܝܘܟܘܢ ܚܘܝܕܐ ܬܒܝܠܝܐ ܩܕ ܝܘܟܘܢ ܒܘܫ ܙܘܕܐ ܡܢ ܐܘܣܬܪܠܝܐ ܗܝܘܪܐ ܝܢܐ. ܗܠܒܬ ܩܐ ܢܛܘܪܐ ܕܚܒܘܪ، ܪܘܫܡܐܝܬ، ܐܢ ܐܚܬܘܟܘܢ ܩܬܝ ܠܐ ܡܡܛܝܬܘܢ ܗܝܪܬܐ، ܩܬܝ ܡܐܝܟܐ ܒܐܬܝܐ ܝܠܗ ܗܝܪܬܐ؟ ܕܘܙܘܬܐ ܐܝܟ ܕܐܡܝܪܢ ܐܚܪܢܐ، ܐܝܬܢ ܙܐ ܓܒ̈ܐ ܐܚܪ̈ܢܐ ܩܕ ܐܢܝ، ܝܥܢܝ ܦܪܝܫܐܝܬ ܚܘܝܕܐ ܬܒܝܠܝܐ، ܐܘܦ ܐܘܢ ܗܝܘܪܐ ܝܠܗ ܩܐ ܢܛܘܪܐ ܕܚܒܘܪ، ܘܐܚܢܢ ܙܐ ܐܝܬܠܢ ܚܒܪ̈ܘܬܐ ܕܕܘܢܝܐ، ܚܒܪ̈ܘܬܐ ܕܩܕ ܕܐܢܐ ܛܟܣܝܬ̈ܐ ܐܢܫܝ̈ܐ، ܝܥܢܝ منظمات الإنسانية، ܐܘܦ ܐܢܝ ܐܚܪܢܐ ܗܝܘܪܐ ܝܢܐ ܩܐ ܐܢܫ̈ܐ ܕܒܚܝܐ ܝܢܐ ܓܘ ܩܡܫܠܝ ܘܐܢ ܚܣܟܐ، ܘܐܘܦ ܙܐ ܐܚܪܢܐ ܡܨܝܐ ܚܕ ܡܢܕܝ ܥܒܕܐ ܩܐ ܕܐܢ ܩܪܒܬܢ̈ܐ ܬܡܐ. ܐܦܢ ܠܐ ܝܠܗ ܗܘ ܡܢܕܝ ܕܒܥܝ ܠܗ ܐܢܝ، ܐܝܢܐ ܓܘ ܕܐܢܐ ܐܚܘܠܬ̈ܐ ܩܕ ܚܕ ܡܢܕܝ ܡܨܝܐ ܥܒܕܚ ܩܐ ܕܐܢ ܝܠ̈ܐ ܕܚܒܘܪ ܬܡܐ ܕܝܢܐ. ܓܘ ܕܐܢܝ 262 ܓܢܬ̈ܐ ܩܕ ܝܢܐ ܦܝܫܐ ܕܒܝܩܐ ܒܝܕ ܕܫܡܢ، ܐܝܬܠܘܟܘܢ ܚܒܪܐ ܡܢܗ ܕܐܚܘܠܬ̈ܐ ܕܐܟܝ ܝܢܐ، ܗܝܟ ܐܢܫܐ ܡܢܗ ܦܝܫܐ ܝܠܗ ܩܛܝܠܐ، ܩܕ ܓܣܬܐ ܐܬܝܬܐ ܝܠܗ، ܝܢ ܓܘ ܪܗܬ ܐܬܝܬܐ، ܝܥܢܝ ܣܠܡܬ ܝܢܐ ܠܗ. ܐܝܬܠܘܟܘܢ ܚܕ ܚܒܪܐ ܡܢ ܬܡܐ؟ ܕܘܙܘܬܐ ܓܘ ܕܐܗܐ ܡܠܘܐܐ ܠܐ ܚܘܝܪܐ، ܡܢ ܣܒܒ ܠܐ ܚܒܝܐ ܟܠ ܚܕ ܡܢܕܝ ܦܝܫ ܬܘܢܝܐ ܓܘ ܕܐܗܐ، ܡܢ ܣܒܒ ܐܝܬܢ ܕܘܪܫܐ ܒܘܬ ܕܐܗܐ ܡܢܕܝ. ܩܐ ܒܘܬ ܣܠܡܬܘܬܐ ܘܫܝܢܐܝܬ ܩܐ ܕܐܢ ܒܢܘܢ̈ܐ ܘܒܢܬ̈ܐ ܩܕ ܗܘܝܐ ܝܢܐ ܝܚܣܝܪ̈ܐ ܓܘ ܐܝܕܬ̈ܐ ܕܪܗܝܒܝ̈ܐ، ܠܐ ܚܒܝܐ ܩܕ ܗܡܙܡܚ ܘܒܐܪܝܟܘܬܐ، ܝܥܢܝ تفاصيل ܥܒܪܚ ܓܘ ܕܐܗܐ ܡܠܘܐܐ، ܡܢ ܣܒܒ ܐܝܬܢ ܐܢܫ̈ܐ ܒܦܠܚܐ ܝܠܗ ܓܘ ܕܐܗܐ ܡܢܕܝ، ܘܬܪ ܠܐ ܚܒܝܐ ܥܒܪܚ ܓܘ ܕܐܗܐ ܡܠܘܐܐ ܩܕ ܬܢܚ ܩܕ ܡܘܕܝ ܝܠܗ ܗܘܝܐ ܩܐ ܣܠܡܬܘܬܐ ܘܩܐ ܒܘܬ ܫܝܢܐ ܕܝܗ. ܝܥܢܝ ܚܕ ܚܒܪܐ ܚܪܒܐ ܠܐ ܝܬܘܢ ܫܡܝܥܐ، ܚܕ ܡܢܕܝ ܩܕ ܡܐ ܦܫܡܢܐ؟ ܠܐ، ܗܠܐ ܚܕ ܚܒܪܐ ܩܕ ܚܘܙܕܓܐ ܚܕ ܡܢܕܝ ܠܐ ܝܠܗ ܡܛܝܐ ܠܗ، ܚܕ ܚܒܪܐ ܠܐ ܒܣܝܡܐ ܗܠܐ ܠܐ ܝܠܗ ܡܛܝܐ ܠܗ، ܫܟܝܪܐ ܝܠܗ. ܚܘܒ، ܐܢܐ ܒܚܕ ܒܘܩܪܐ ܒܚܫܒܢ ܚܦܛ ܠܗ ܚܪܒܫܐ ܚܕܟܡܐ مسألة. ܟܡܐ ܓܢܬ̈ܐ ܓܘ ܐܬܪܐ ܕܝܢ ܐܕܝܐ ܟܟ̈ܐ ܒܐܝܕܝܗܝ ܝܢܐ، ܦܠܫܐ ܝܢܐ، ܐܝܟܐ ܬܪܝܢ ܦܝܫܢ ܚܙܝܐ، ܒܕܡܝܐ ܦܝܫܢ ܗܘܝܪܐ. ܒܝܕܥܝܐ ܝܬܘܢ ܒܘܬ ܕܐܢܝ ܟܡܐ ܓܢܬ̈ܐ ܐܝܬܠܢ ܗܙܪܢ ܬܡܐ ܩܕ ܒܢܛܪܐ ܝܢܐ ܐܘܡܬܐ؟ ܕܘܙܘܬܐ ܚܕ ܒܫܡܥܝܐ ܩܕ ܐܝܬܢ ܚܝܠܘ̈ܬܐ ܚܕ ܩܪܝܐ ܝܠܗ ܒܐܡܪܐ ܩܕ ܐܝܬܠܢ 500، ܚܕ ܒܐܡܪܐ ܝܠܗ 600 ܓܢܬ̈ܐ، ܚܕ ܒܐܡܪܐ 1000 ܓܢܬ̈ܐ. ܥܒܕܐ ܝܠܗ ܬܪܝܢ، ܐܢܐ ܒܝܕܥܝܐ ܝܘܢ ܐܚܪܢܐ، ܬܪܝ ܣܗܡ̈ܐ ܐܝܬܢ. ܚܕ ܣܗܡܐ ܥܒܕܐ ܝܠܗ ܓܘ ܦܝܫܚܒܘܪ، ܐܢܝ ܐܚܪܢܐ ܚܘܟܡܐ ܕܐܩܠܝܡܐ، ܝܥܢܝ ܦܝܫܡܪܓܐ ܒܥܒܕܐ ܝܠܗ ܬܪܝܢ ܩܬܗ. ܘܣܗܡܐ ܐܚܪܢܐ ܙܐ ܓܘ ܚܕ ܡܕܝܢܬܐ ܝܠܗ ܫܡܐ ܕܝܗ ܟܡܟܡܠ، ܟܡܟܡܠ ܩܕ ܐܘܦ ܐܝܢ ܝܠܗ ܣܝܪܬܐ، ܝܥܢܝ ܝܠܗ ܒܝܠ ܟܪܟܘܟ ܘܒܝܠ ܣܘܠܝܡܢܝܐ. ܚܕ group ܙܐ ܐܚܪܢܐ ܬܡܐ ܬܪܝܢ ܒܡܚܝܐ ܝܠܗ، ܐܘܦ ܐܢܝ ܥܒܕܐ ܝܢܐ، ܐܘܦ ܐܢܝ ܙܐ ܩܕ ܦܝܫܡܪܓܐ ܥܒܕܐ ܝܠܗ ܬܪܝܢ ܩܬܗ. ܐܝܡܢ ܒܬ ܨܠܝ ܦܠܫܐ، ܐܝܡܢ ܒܬ ܕܒܩܝ ܫܘܦܐ ܓܘ ܡܕܝܢܬ̈ܐ ܘܡܬܘܬ̈ܐ، ܕܘܙܘܬܐ ܗܠ ܐܕܝܐ ܠܐ ܚܙܝ ܗܝܟ ܡܢܕܝ. ܐܚܢܝ ܒܝܕܥܝܐ ܩܕ ܬܪܝ ܝܪ̈ܚܐ ܩܕܡ ܗܕܝܐ، ܬܠܬܐ ܝܪ̈ܚܐ ܩܕܡ ܗܕܝܐ، ܬܪܝܢ ܥܒܝܕܐ ܘܦܪܝܩܐ ܝܢܐ. ܐܝܢܐ ܗܠܐ ܓܘ ܕܐܗܐ ܣܗܡܐ ܕܐܚܢܝ ܝܘܚ ܓܘܗ ܕܝܗ، ܝܥܢܝ ܓܘ ܣܗܡܐ ܕܕܫܬܐ ܕܢܝܢܘܐ، ܝܥܢܝ ܓܪܒܝܐ ܕܫܬܐ ܕܢܝܢܘܐ ܝܠܗ ܒܩܘܦܐ ܘܬܠܣܩܘܦܐ، ܠܐ ܝܘܚ ܒܚܙܝܐ ܐܘܦ ܚܕ ܡܢܝܗܝ ܬܡܐ ܠܐ ܚܙܝ. ܐܚܬܘܟܘܢ ܐܕܝܘܡ ܝܘܡܐ، ܚܕ ܐܢܫܐ ܒܥܝ ܩܕ ܗܘܢ ܗܝܪܢܝ، ܐܝܬܠܘܟܘܢ ܚܕ ܫܘܬܐܣܐ ܒܘܫ ܩܘܪܒܐ ܠܕܝܘܟܘܢ، ܩܕ ܐܢܫ̈ܐ ܩܕ ܕܐܢܝ ܒܘܫ ܙܘܕܐ ܗܝܪܬܐ ܥܒܕܝ ܩܕ ܩܬܘܟܘܢ ܡܡܛܝ ܠܗܘܢ؟ ܝܢ ܐܝܬܠܘܟܘܢ ܐܘܪ̈ܚܬܐ ܩܕ ܐܢܫ̈ܐ ܒܥܝ ܩܬܘܟܘܢ direct ܫܕܪܝܢܝ، ܡܘܕܝ ܐܘܪ̈ܚܬܐ ܐܝܬܢ؟ ܟܡܐ ܕܩܝܩ̈ܐ ܥܕܢܐ ܫܩܘܠܘܢ ܥܠ ܕܐܗܐ ܩܨܬ ܚܕܟܡܐ ܗܡܙܡ ܩܕ ܐܢܫ̈ܐ ܕܐܟܝ ܗܝܪܬܐ ܩܬܘܟܘܢ ܡܡܛܝ ܠܗ. ܐܝܬ ܫܘܬܐܣܐ ܓܘ ܓܠܘܬܐ، ܓܘ ܐܡܪܝܟܐ، ܓܘ ܝܘܪܘܦ، ܩܕ ܐܢܫ̈ܐ ܩܕ ܕܐܢܝ ܡܡܛܝ ܠܗ ܙܘܙ̈ܐ ܝܠܗ، ܡܡܛܝ ܠܗ ܟܘ ܡܢܕܝ ܝܠܗ، ܩܕ ܒܝܕܘܟܘܢ ܣܠܡܬ ܡܛܝܢܝ. ܐܗܐ ܩܬܝ ܡܕܥܝܡܘܢ ܠܗ، ܐܢ ܒܥܝܬܘܢ ܫܡܢ̈ܐ ܠܐ ܝܗܒܬܘܢ، ܬܢܝܡܘܢ ܩܕ ܚܕ ܦܨܠܐ ܡܕܥܝܡܘܢ ܩܕ ܐܝܟܐ ܒܘܫ ܙܘܕܐ ܡܢ ܕܡ ܫܘܬܐܣ̈ܐ ܕܝܢܐ ܠܘܟܘܢ ܩܘܪܒܐ، ܐܢܫ̈ܐ ܡܨܝ ܩܬܝ ܗܝܪܬܐ ܫܕܪܝ. ܕܘܙܘܬܐ ܐܝܟ ܚܕ ܚܝܠܐ، ܐܝܟ ܚܕ ܩܘܫܘܢ ܐܬܘܪܝܐ، ܐܝܟ ܕܐܡܝܪܢ، ܝܠܗ ܫܪܝܐ، ܠܐ ܝܠܗ ܐܣܝܪܐ ܒܗܝܟ ܫܘܦܐ. ܗܝܪ̈ܝܬܢ ܒܐܬܝܐ ܝܢܐ ܡܢ ܒܢܝ̈ ܥܡܢ. ܣܢܝܩܬܐ ܝܠܗ ܩܕ ܐܗܐ ܩܘܫܘܢ، ܝܢ ܐܗܐ ܚܝܠܐ ܦܐܫ ܗܘܝܪܐ ܩܕ ܗܘܐ ܐܡܝܢܝܐ، ܩܕ ܡܨܐ ܟܠܐ، ܣܒܒ ܠܐ ܝܘܚ ܒܝܕܥܝܐ ممكن ܒܬ ܡܓܪܫܐ ܪܒܐ ܐܗܐ ܡܣܠܐ، ܒܠܟܐ ܕܚܕ ܫܢܬܐ، ܒܠܟܐ ܬܪܝ ܫܢ̈ܐ، ܒܠܟܐ ܕܐܫܬܐ ܝܪ̈ܚܐ، ܠܐ ܝܘܚ ܒܝܕܥܝܐ ܕܘܙܘܬܐ. ܩܐ ܒܘܬ ܟܠܝܬܢ ܘܗܘܚ ܐܡܝܢܝ̈ܐ ܓܘ ܕܐܗܐ ܫܘܠܐ، ܘܩܕ ܗܘܐ ܠܢ ܚܕ ܣܗܡܐ ܓܘ ܕܐܗܐ ܦܠܫܐ ܥܡ ܪ̈ܗܘܝܐ، ܣܢܝܩܐ ܝܘܚ ܠܗܝܪܬܐ. ܡܘܕܝ ܬܗܪ ܕܗܝܪܬܐ ܐܚܪܢܐ؟ ܐܝܬܢ ܗܝܪܬܐ ܙܘܙܢܝܬܐ، ܐܝܬܢ ܗܝܪܬܐ ܩܕ ܓܘܢܩ̈ܐ ܒܓܢܗ ܩܕ ܐܬܝ ܫܘܬܦܝ ܓܘ ܕܐܗܐ ܦܘܠܚܢܐ، ܓܘ ܕܐܗܐ ܩܘܫܐ. ܕܐܟܝ ܒܬ ܗܘܐ، ܝܥܢܝ، ܗܝܪܬܐ ܡܘܕܝ ܦܨܠܐ ܦܝܫܐ ܡܘܡܛܝܬܐ؟ ܕܘܙܘܬܐ ܐܚܢܢ ܐܝܬܠܢ ܚܕ website ܓܢܢ ܝܠܗ، ܐܝܬܠܢ ܝܠܗ ܕܒܚ ܢܦܫܐ، ܘܐܘܦ ܙܐ ܐܝܬܠܢ account، ܒܣ ܐܢܐ ܠܐ ܝܘܢ ܒܝܕܥܝܐ ܕܘܙܘܬܐ ܐܗܐ ܫܘܠܐ ܕܚܘܫܒܘܢܝܐ ܕܙܘܙ̈ܐ account ܐܘܢ ܟܣܠܝ ܠܐ ܝܠܗ ܐܚܪܢܐ. ܐܝܢܐ ܐܘ ܕܒܥܝܐ ܝܠܗ ܩܕ ܡܩܪܒ ܗܝܪܬܐ ܡܨܐ ܒܬ ܒܩܪ، أكيد، ܗܬܡܐ ܩܕ ܝܕܥܝܬ ܐܘ ܕܒܩܘܪܐ ܒܬ ܡܫܟܚ ܐܚܪܢܐ. ܘܐܘܦ ܙܐ ܐܝܬܠܢ ܚܒܪ̈ܘܬܐ، ܝܢ ܓܘ ܐܡܪܝܟܐ ܝܠܗ، ܝܢ ܓܘ ܐܘܣܬܪܠܝܐ، ܝܢ ܫܘܦܢ̈ܐ ܐܚܪ̈ܢܐ، ܐܝܬܠܢ ܝܠ̈ܐ ܐܚܪ̈ܢܐ ܬܡܐ ܗܘܝܐ ܝܢܐ، ܐܝܬܠܢ ܡܡܬܠܢ̈ܐ ܕܕܒܚ ܢܦܫܐ، ܐܝܬܠܢ ܓܘ ܐܡܪܝܟܐ، ܐܝܬܠܢ ܓܘ ܐܘܣܬܪܠܝܐ، ܐܘ ܕܒܥܝܐ ܝܠܗ ܐܚܪܢܐ ܩܕ ܡܩܪܒ ܚܕ ܡܢܕܝ ܩܐ ܕܒܚ ܢܦܫܐ، ܐܘܪ̈ܚܬܐ ܐܝܬܢ ܐܚܪܢܐ. ܣܒܒ ܐܕܝܘܡ ܪܒܐ ܗܣܢܝ ܗܘܝܬܐ ܝܠܗ، ܪܒܐ ܗܣܢܝ ܗܘܝܬܐ ܝܠܗ ܩܕ ܗܘ ܦܪܨܘܦܐ ܝܢ ܗܘ ܫܘܬܐܣܐ ܒܥܝܐ ܝܠܗ ܩܕ ܡܩܪܒ ܚܕ ܡܢܕܝ، ܪܒܐ ܗܣܢܝ ܗܘܝܬܐ ܝܠܗ. ܐܝܢܐ ܐܢܐ ܠܐ ܡܨܢ ܥܒܪܢ ܓܘ ܕܐܢ ܐܪ̈ܝܟܬܐ، ܓܘ ܕܐܢ تفاصيل، ܡܘܕ account ܝܠܗ، ܡܘܕ ܢܘܡܪܐ ܟܡܐ ܝܠܗ، ܕܘܙܘܬܐ ܐܗܐ ܡܢ ܟܣܠܝ ܠܐ ܝܠܗ. ܣܒܒ ܐܢܐ ܠܐ ܝܘܢ ܓܘ ܕܐܗܐ ܪܚܛܐ، ܐܢ ܠܐ ܝܘܢ ܓܘ ܕܐܗܐ ܓܓܠܐ، ܝܥܢܝ ܐܝܬܢ ܝܠ̈ܐ ܐܚܪ̈ܢܐ ܓܘ ܕܐܗܐ ܓܓܠܐ ܒܦܠܚܐ ܝܢܐ. ܐܚܢܢ ܗܠܒܬ ܝܘܚ ܓܘ ܓܓܠܐ ܩܘܫܘܢܝܐ. ܐܝܢܐ ܐܝܟ ܕܐܡܝܪܢ، ܐܚܢܢ ܥܡ ܐܝܩܪܐ ܘܩܘܒܠܛܝܒܘܬܐ ܪܒܬܐ ܐܝܬܠܢ ܡܢ ܒܢܝ̈ ܥܡܢ ܩܕ ܐܢܝ ܗܝܘܪܐ ܝܢܐ. ܗܠܒܬ ܩܕ ܒܐܡܪܐ ܩܕ ܗܠܐ ܡܗܝܪܬܐ ܠܐ ܝܠܗ ܒܕܘ ܫܘܝܬܐ ܕܐܚܢܝ ܒܛܠܒܐ ܝܘܚ. ܣܒܒ ܒܥܝܐ ܝܘܚ ܚܕ ܡܢܕܝ ܓܘܪܐ ܐܚܪܢܐ ܒܘܫ ܡܨܚ ܥܒܕܚ، ܒܥܝܐ ܝܘܚ ܚܝܠܢ ܒܘܫ ܡܙܝܕܚ ܠܗ، ܒܥܝܐ ܝܘܚ ܐܝܬܠܢ ܡܢܕܝܢ̈ܐ ܐܚܪ̈ܢܐ ܒܥܝܐ ܝܘܚ ܥܒܕܚ ܠܗ. ܐܝܐ ܟܠܗ ܐܢ ܗܝܪܬܐ ܠܐ ܗܘܝܐ، ܐܗܐ ܡܢܕܝ ܠܐ ܗܘܐ. ܘܐܘܦ ܙܐ ܩܕ ܗܘܚ ܐܡܝܢܝ̈ܐ ܓܘ ܕܐܗܐ ܦܘܠܚܢܢ، ܠܙܡ ܝܠܗ ܩܕ ܗܘܐ ܠܢ ܗܝܪܬܐ ܨܦܝܝ. ܒܚܫܒܐ ܝܬܘܢ ܡܬܩܒܠܢܬܐ ܝܠܗ ܩܐ ܕܝܘܟܘܢ ܩܕ website ܕܝܘܟܘܢ ܡܬܚ ܠܗ، ܕܘܟܬܘܪ ܫܡܘ ܡܬܚ ܠܗ، site ܕܝܘ ܬܢܚ ܠܗ، ܝܢ ܩܬܘܟܘܢ ܥܠ ܕܐܝܐ ܐܬܝܢܝ ܩܬܘܟܘܢ direct ܕܒܚܝܢܝ، ܡܘܕܝ ܓܘܪ ܒܘܫ safe ܝܠܗ، ܡܘܕܝ ܓܘܪ ܒܘܫ راحت ܝܬܘܢ ܩܕ ܗܡ safe ܗܘܐ، ܝܥܢܝ ܗܡ ܙܐ ܥܕܢܐ ܩܬܘܟܘܢ، ܓܘ ܝܪܚܐ ܟܡܐ ܒܚܫܒܐ ܝܬܘܢ ܡܚܠܝܬܐ، ܓܘ ܝܪܚܐ ܟܡܐ ܒܚܫܒܐ ܝܬܘܢ لازم ܝܠܗ ܩܐ ܕܝܘܟܘܢ، ܟܡܐ ܓܢܬ̈ܐ ܝܬܘܢ ܗܡ ܩܕ مصرف ܕܝܘܟܘܢ ܟܡܐ ܝܠܗ، ܩܕ ܐܢܫ̈ܐ ܝܕܥܝ ܡܢ ܫܘܬܐܣ̈ܐ ܗܡܙܡܢܝ، fundraising ܥܒܕܢܝ ܠܐܟܐ، ܩܬܘܟܘܢ ܙܘܙ̈ܐ ܓܡܥܚ، ܒܚܦܨܠܗ ܩܕ ܡܨܐ ܐܗܐ ܙܘܙ̈ܐ ܩܬܘܟܘܢ ܡܡܛܝܚ ܠܗ ܓܘ ܕܐܗܐ ܣܬܘܐ ܬܡܐ، ܓܘ ܕܐܗܐ ܩܕ ܐܬܘܪ̈ܝܐ ܡܘܚܒ̈ܐ ܦܫܡܢܐ ܝܬܘܢ ܩܐ ܦܘܚܐ، ܐܢܝ ܥܠܘܠ ܝܢܐ ܚܕ ܕܘܟܐ ܪܡܬܐ ܝܠܗ، ܒܚܙܝܐ ܝܬܘܢ ܒܝܕܩ ܬܡܐ ܦܪܦܘܪܐ ܝܠܗ، ܩܡܘ؟ ܡܣܒܒ ܦܘܚܐ ܬܡܐ ܐܝܬܢ. ܐܝܬ ܠܝ ܡܢܘܟܘܢ ܡܛܝܢܐ ܡܢܬܐ ܓܘ ܕܐܗܐ ܝܘܡܐ ܕܩܕܡܬܐ ܓܠܕܐ. ܐܘܦ ܙܐ ܟܣܠܢ ܩܪܬܐ ܝܠܗ ܚܕ ܓܗܐ ܡܢ ܗܡܙܡܬܢ ܚܕ ܓܗܐ ܒܟܠܝܐ ܝܢܐ، ܠܐ ܝܘܚ ܡܨܝܐ ܡܢ ܣܒܒ ܗܘܐ ܠܢ ܪܒܐ ܩܪܬܐ، ܗܘܐ ܠܢ ܚܒܘܠܐ ܐܚܪܢܐ، ܐܦܢ ܓܘܠܐ ܠܒܝܫܐ ܝܘܚ ܐܝܢܐ ܪܒܐ ܩܪܬܐ ܝܠܗ. ܚܘܒ، إن شاء الله ܟܕ ܚܕ ܡܢܓܠ ܓܪܓ ܡܢ ܓܢܘܟܘܢ ܝܬܘܢ ܡܘܝܐ ܬܡܐ، ܢܘܪܐ ܫܝܪܐ، ܚܕܟܡܐ ܢܘܪܐ ܡܫܚܡܐ ܠܘܟܘܢ. ܐܝܬܪ ܢܘܪܐ ܠܐ ܝܘܚ ܒܝܗܒܐ ܩܕ ܡܠܝܚ ܢܘܪܐ، ܡܢ ܣܒܒ ܢܘܪܐ ܒܠܝܠܐ ܐܝܓܗ ܕܡܠܘܚ ܢܘܪܐ، ܐܢܝ ܒܬ ܚܙܝ ܠܢ، ܒܬ ܡܚܝ ܡܘܪܬܢ. ܓܘ ܕܐܢܝ ܥܕܢܐ ܐܚܪܝܐ ܩܕ ܡܢܝܗܝ ܐܝܬ ܗܘܐ ܠܘܟܘܢ ܦܠܫܐ ܡܢ ܕܐܢܝ ܥܣܟܪ̈ܐ ܕ ISIS. ܗܕܝܐ ܟܡܐ ܡܢܝܗܝ ܦܝܫܐ ܝܢܐ ܩܘܪܒܐ ܕܝܘܟܘܢ، ܟܡܐ ܡܢܝܗܝ ܫܡܝܛܐ ܝܢܐ، ܟܡܐ ܗܝܒܝ ܝܬܘܢ ܩܕ ܐܢܝ ܒܘܫ ܓܠܕܐ ܡܢ ܬܡܐ ܐܙܠܝ ܝܢ ܦܪܩܝ ܝܢܐ؟ ܡܘ ܒܚܫܒܐ ܝܬܘܢ؟ ܡܚܠܝܬܐ ܐܢ ܚܕ ܓܗܐ ܐܚܪܬܐ ܬܢܝܬܘܢ. ܡܝܪܚ ܚܝܠܘܬ̈ܐ ܕ ISIS ܐܕܝܐ ܠܐܟܐ ܓܘ news ܩܕ ܬܢܘܝܐ ܝܢܐ، ܘܝܢܐ ܒܥܪܩܐ ܒܪܚܫܐ ܝܢܐ ܒܫܡܛܐ ܝܢܐ، ܢܝܚܐ ܢܝܚܐ ܣܦܘܝܐ ܝܢܐ ܒܝܕ ܥܣܟܪ̈ܐ ܕܥܝܪܩ. ܟܡܐ ܗܝܒܝ ܐܝܬܢ ܩܕ ܐܢܝ ܒܘܫ ܓܠܕܐ، ܐܝܡܢ ܒܚܫܒܐ ܝܬܘܢ ܡܢ ܬܡܐ ܕܦܪܩܝ ܝܢܐ، ܩܘܪܒܐ ܕܝܘܟܘܢ ܟܡܐ ܓܢܬ̈ܐ ܝܢܐ؟ ܕܘܙܘܬܐ ܐܚܪܢܐ ܩܕ ܐܗܐ ܝܠܗ ܫܪܝܬܐ ܕܦܪܩܬܐ ܕܪܗܝܒܝ̈ܐ. ܡܢ ܣܒܒ ܪܒܐ ܫܡܝܛ ܠܗܘܢ، ܪܒܐ ܩܕ ܚܘܙܕܓܐ ܐܠܗ ܡܡܛܝ ܠܗܘܢ. ܘܐܘܦ ܙܐ ܩܕ ܐܢ ܐܢܫ̈ܐ ܕܐܢܝ ܩܕܡܬܐ ܡܚܝܐ ܘܟܦܐ ܩܐܠܝܗܝ، ܝܥܢܝ ܦܪܝܫܐܝܬ ܐܚܢܢ ܣܒܒ ܒܝܕܥܝܐ ܝܘܚ ܐܚܪܢܐ، ممكن ܗܕܝܐ ܒܫܡܥܝܬܘܢ، ܐܝܬ ܠܘܟ ܓܗܬ ܡܨܢ ܬܩܬ ܠܗ؟ ܐܘܐ؟ ܣܒܒ ܐܚܢܢ ܗܡܫܐ ܐܚܪܢܐ ܪܒܐ ܝܫܡܥܚ ܠܗܡܙܡܝܬ̈ܐ، ܣܒܒ ܐܝܬܠܢ، ܝܡܫܡܥܚ ܐܠܗ، ܐܚܘܠܬܐ ܕܝܗ ܪܒܐ ܟܬܘܢ ܝܠܗ، ܠܐ ܡܐܟܘܠܬܐ ܗܘܝܐ ܝܢܐ. ܐܘܦ ܐܢܫ̈ܐ ܙܐ ܩܕ ܐܢܐ ܕܡܕܝܢܬ̈ܐ ܕܒܩܘܦܐ ܝܢ ܡܘܨܠ ܒܓܢܗ، ܪܒܐ ܒܣܩܕܐ ܝܢܐ ܡܢܗ، ܘܐܘܦ ܐܢܝ ܙܐ ܡܛܝܐ ܝܠܗ ܠܦܪܩܬܐ، ܡܛܝܐ ܝܢܐ ܠܦܪܩܬܐ ܩܕ ܗܝ ܒܚܙܝܐ ܝܘܚ ܓܘ ܦܠܫܐ، ܟܠ ܦܠܫܐ ܕܗܘܝܐ ܝܠܗ ܐܢܝ ܒܥܪܩܐ ܝܢܐ. ܩܐ ܛܘܦܣܐ ܣܒܒ ܐܕܝܐ ܫܘܚܠܦܐ ܗܘܐ ܠܗܘܢ ܓܘ ܐܢܒܪ ܘܩܕ ܡܚܝ ܠܗܘܢ، ܘܐܝܬܢ ܫܘܦܢ̈ܐ ܒܫܩܠܐ ܝܢܐ، ܐܘܦ ܙܐ ܓܘ ܬܟܪܝܬ ܦܝܫܠܗ ܫܩܝܠܬܐ 100 ܓܘ 100. ܐܘܦ ܠܐܟܐ ܙܐ ܩܕ ܪܒܐ ܪܒܐ ܒܪܓܫܐ ܝܘܚ، ܪܒܐ ܪܒܐ ܒܪܓܫܐ ܩܕ ܐܢܝ ܠܦܪܩܬܐ ܝܠܗ. ܐܝܢܐ ܗܠܐ ܠܝܬܢ ܐܘ ܦܘܣܩܢܐ، ܐܘ ܦܘܣܩܢܐ ܠܝܬܢ ܩܕ ܐܚܢܢ ܥܒܕܚ ܨܦܚܬܐ ܐܠܗ. ܒܙܘܕܐ ܐܢ ܦܘܣܩܢܐ ܝܗܘܐ، ܩܐ ܒܘܬ ܨܦܚܬܐ ممكن 2 ܣܥܬ̈ܐ ܐܢ 3 ܣܥܬ̈ܐ ܫܘܦܢ̈ܐ ܦܝܫܝ ܟܠܗ ܫܩܝܠܐ. ܓܘ ܬܟܪܝܬ، ܫܡܥ ܠܢ ܩܕ ܡܢ ܐܝܪ̈ܢܝܐ ܙܐ ܐܬܝܐ ܗܘܐ ܬܡܐ ܫܘܪܟܐ ܗܘܐ ܡܢ ܥܣܟܪ ܐܝܪܢ، ܥܣܟܪ ܐܬܝܐ ܗܘܐ ܬܡܐ ܝܢ ܩܬܗ ܗܝܪܬܐ ܒܟܟܐ ܗܘܐ. ܕܘܙܘܬܐ ܓܘ ܡܢܕܝ ܠܐ ܡܨܚ ܥܒܪܚ ܩܕ ܡܢܝ ܝܠܗ، ܝܥܢܝ ܠܐ ܝܘܚ ܒܝܕܥܝܐ، ܣܒܒ ܐܚܢܢ ܒܥܝܢܢ ܠܐ ܚܙܝܐ ܩܕ ܐܝܬܢ ܐܝܪ̈ܢܝܐ، ܝܥܢܝ ܐܝܬܢ ܣܒܒ ܠܐܟܐ ܡܚܙܘܝܐ ܗܘܐ، ܠܐܟܐ ܡܚܙܘܝܐ ܗܘܐ، ܦܪܣ ܚܙܐ ܡܚܙܘܝܐ ܗܘܐ ܩܕ ܩܘܫܘܢ ܐܝܪ̈ܢܝܐ، ܚܕ ܡܢ ܓܢܪܠ ܕܝܗ ܙܐ ܠܐܟܐ ܗܘܐ، ܗܝܘܪܐ ܗܘܐ ܓܘ strategy ܕܐܟܝ ܬܟܪܝܬ ܫܩܠܝ ܠܗ. ܗܠܐ ܓܘ ܕܐܢ، ܡܢ ܐܝܪܢ ܬܡܐ ܐܝܬܢ ܗܝܪ̈ܝܬܐ ܝܢ ܡܢ ܕܘܟܢ̈ܐ ܐܚܪ̈ܢܐ ܒܐܬܝܐ ܝܢܐ ܩܕ ܗܝܘܪܐ ܝܢܐ ܩܐ ܥܣܟܪ̈ܐ ܕܥܝܪܩ؟ ܠܐ، ܐܚܪܢܐ ܠܐܟܐ ܟܣܠܢ ܠܐ، ܣܒܒ ܠܐܟܐ ܐܢܝ ܚܘܟܡܐ ܕܠܐܟܐ، ܝܥܢܝ ܦܝܫܡܪܓܐ ܕܠܐܟܐ، ܐܡܪܐ ܝܢܐ ܩܕ ܐܚܢܢ ܠܐ ܝܘܚ ܣܢܝܩܐ ܠܐ ܠܚܝܠܐ ܕܓܝܣ ܥܪܩܝܐ، ܘܐܘܦ ܙܐ ܠܐ ܡܢ، ܐܡܪܚ ܠܗܘܢ، حشد الشعبي ܒܩܪܝܐ ܝܢܐ ܫܡܢ̈ܐ، ܩܕ ܐܢܝ ܚܕ ܩܘܫܘܢ ܗܘܝܬܐ ܝܠܗ ܡܢ ܥܪ̈ܒܝܐ ܕشيعة، ܐܢܝ ܥܒܝܕܐ ܝܢܐ ܩܘܫܘܢ، ܐܦ ܐܘܢ ܝܠܗ ܦܠܫܐ ܡܢ ܕܓܝܣ ܥܪܩܝܐ. ܠܐܟܐ ܐܡܪܐ ܝܢܐ ܩܕ ܐܚܢܢ ܠܐ ܝܘܚ ܣܢܝܩܐ، ܘܗܪ ܗܕܟ ܝܠܗ، ܣܒܒ ܠܐܟܐ ܠܐ ܝܠܗ ܣܢܝܩܬܐ، ܡܚܠܝܬܐ، ܠܐܟܐ ܟܣܠܢ ܠܐ ܝܠܗ ܣܢܝܩܬܐ ܩܕ ܗܘܝ ܠܢ ܓܝܣ ܥܪܩܝܐ، ܝܢ ܗܘܝ ܠܢ حشد شعبي ܠܐܟܐ، ܡܢ ܣܒܒ ܠܐܟܐ ܗܪ ܦܝܫܡܪܓܐ ܒܓܢܗ ܝܠܗ ܡܢܝܢܐ ܪܒܐ ܝܠܗ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܠܐ ܗܘܝ ܫܩܠܬܐ ܘܝܗܒܬܐ ܒܝܠܝܗܝ. ܝܥܢܝ ܐܕܝܘܡ ܩܕ ܡܕܝܢܬܐ ܕܡܘܨܠ ܦܝܫܐ ܚܘܪܪܬܐ، ܗܠܒܬ ܐܚܪܢܐ ܗܘܐ ܓܝܣ ܥܪܩܝܐ ܓܘܗ، ܣܒܒ ܓܝܣ ܥܪܩܝܐ ܒܬ ܐܬܐ ܡܢ ܬܝܡܢܐ ܕܡܘܨܠ، ܕܢܝܢܘܐ، ܘܐܘܦ ܙܐ ܦܝܫܡܪܓܐ ܠܐܟܐ ܒܨܠܝܐ ܝܠܗ ܡܢ ܓܪܒܝܐ ܐܚܪܢܐ، ܩܕ ܬܪܘܝ ܬܦܩܝ ܒܥܒܝܕܐ ܠܗ ܐܚܪܢܐ ܩܕ ܡܚܝܬܐ ܕܪܗܝܒܝ̈ܐ. ܐܝܢܐ ܐܢܝ ܐܡܪܐ ܝܢܐ ܩܕ ܐܚܢܢ ܓܘ ܕܐܗܐ ܣܗܡܐ ܕܓܪܒܝܐ ܕܢܝܢܘܐ، ܠܐ ܝܘܚ ܣܢܝܩܐ ܩܕ ܗܘܐ ܓܝܣܐ ܠܐܟܐ ܥܪܩܝܐ ܘܠܐ ܐܦ حشد شعبي. ܐܡܪܐ ܐܚܢܢ ܝܘܚ ܡܠܝܢ̈ܐ. ܐܝܢܐ ܒܛܠܒܐ ܝܢܐ ܩܕ ܗܘܝ ܠܢ ܚܡܝܬܐ ܕܫܡܝܐ، ܝܥܢܝ ܕܗܘܝ ܠܢ غطاء جوي، ܩܕ ܛܝܣܝܬ̈ܐ، ܝܥܢܝ ܦܪ̈ܘܚܝܬܐ ܕܗܘܝ ܠܗܘܢ ܐܚܪܢܐ، ܘܦܪ̈ܘܚܝܬܐ ܐܢܝ ܒܦܪܚܐ ܝܢܐ. ܦܪ̈ܘܚܝܬܐ ܕܐܡܪܝܟܐ، ܐܝܪܘܦܠܢ ܕܐܪܡܢܝܐ ܟܕ ܬܡܐ ܒܘܡܒܐ ܒܕܪܝܐ ܝܢܐ، ܗܝܪܢܬܐ ܗܘܝܬܐ ܝܠܗ ܩܕ ܝܘܟܘܢ ܬܡܐ؟ ܗܠܒܬ ܐܚܪܢܐ ܐܚܢܢ ܟܣܠܢ ܠܐܟܐ ܣܗܡܐ ܙܘܕܐ ܒܐܬܝܐ ܝܢܐ، ܡܦܪܘܚܐ ܝܢܐ ܡܢ ܕܐܢܐ ܦܪ̈ܘܚܝܬܐ ܣܘܪ̈ܐ ܩܕ ܐܢܝ ܒܫܩܠܐ ܝܢܐ ܫܟܠܐ، ܗܪ ܡܟܣܠܢ ܡܐܟܐ، ܣܒܒ ܪܒܐ ܓܗ̈ܐ ܐܬܝܚ ܐܚܢܢ ܗܘܝܚ ܢܛܘܪ̈ܐ ܕܝܗ ܩܐ ܡܦܪܚܬܐ، ܩܐ ܬܠܬܐ ܐܪܒܥܐ ܓܗ̈ܐ ܗܘܝܚ ܢܛܘܪ̈ܐ ܕܟܣܠܗ ܗܘܝܚ، ܩܕ ܡܘܦܪܚܐ ܝܢܐ ܓܘ، ܡܘܦܪܚܐ ܝܢܐ ܚܬܝܬܐܝܬ ܩܕ ܗܘܝܬܐ ܝܢܐ ܪܫܡܬܐ ܕܒܛܢܝܐ ܒܫܩܠܐ ܝܗܘܐ ܫܟܠܐ ܐܚܪܢܐ. ܗܠܒܬ ܐܢܝ ܒܝܢܐ ܗܘܝܐ ܝܢܐ ܗܝܪܢܐ ܗܘܝܐ ܝܢܐ ܩܬܢ، ܣܒܒ ܡܚܝܬܐ ܪܒܐ ܥܓܘܙܐ ܝܠܗ ܩܬܗ، ܝܘܡܐ ܕܥܒܪ ܡܚܝ ܗܘܐ ܠܗܘܢ ܚܕ ܡܚܝܬܐ ܪܒܬܐ ܠܐܟܐ. ܣܒܒ ܐܚܢܢ ܒܫܡܥܐ ܝܘܚ ܗܘܐ ܓܘ ܪܕܝܘ ܐܚܪܢܐ، ܩܕ ܐܚܢܢ ܡܫܡܘܥܐ ܝܘܚ ܠܗ، ܐܘܦ ܩܠܐ ܕܨܪܚܬܐ ܒܐܬܝܐ، ܣܒܒ ܪܒܐ ܥܓܘܙܐ ܝܗܘܐ ܒܢ ܡܚܝܬܐ ܕܦܪ̈ܘܚܝܬܐ. ܕܝܬܘܢ ܩܠܐ ܒܫܡܥܝܘ، ܟܡܐ ܩܬܘܟܘܢ ܗܝܪܢܬܐ ܝܠܗ ܩܕ ܐܢ ܐܢܝ ܩܪܒܘܢܐ، ܐܚܬܘܢ ܓܢܘܟܘܢ ܒܘܫ ܓܒܢܝܬܘܢ ܠܗ، ܒܘܫ ܬܓܒܪܝܬܘܢ ܠܗ، ܩܕ ܡܢܝܗܝ ܦܬܐ ܠܦܬܐ ܠܐ ܗܘܝܬܘܢ. ܒܝܕܥܝܐ ܝܬܘܢ ܟܡܐ ܩܘܪܒܐ ܝܢܐ ܠܕܝܘܟܘܢ؟ ܐܝܓܗ ܕܚܕ ܡܢܕܝ ܩܘܘܡܐ ܝܠܗ، ܣܒܒ ܗܘ ܝܘܡܐ ܕܐܪܒܥܐ ܝܘܡܢ̈ܐ ܚܡܫܐ ܝܘܡܢ̈ܐ ܩܡ ܬܕܝܐ، ܐܝܓܗ ܕܗܘܝ ܗܘܐ ܠܗܘܢ ܐܚܪܢܐ ܒܝܥܝܐ ܝܢܐ ܩܕ ܨܦܚܬܐ ܥܒܕܝ ܗܘܐ، ܐܚܢܢ ܪܓܫ ܠܢ. ܡܢ ܡܘܪܬܪ ܡܚܝ ܠܗܘܢ، ܚܪܬܐ ܡܘܫܡܥ ܠܢ ܪܕܝܘ، ܘܩܕ ܒܪܝܫܐ ܚܕ ܡܢܕܝ ܐܝܬ ܐܚܪܢܐ. ܐܘܦ ܩܐ ܚܕܟܡܐ ܡܛܥܢܘܝܬ̈ܐ ܐܬܐ ܠܗ ܩܬܢ ܩܕ ܐܝܬܢ ܒܝܥܝܐ ܝܢܐ ܩܕ ܚܕ ܕܣܬܐ ܡܢܝܗܝ ܒܝܥܝܐ ܝܢܐ ܡܦܩܝܐ ܓܢܝܗܝ. ܗܪ ܐܡܝܪܐ ܝܗܘܐ ܩܕ ܚܡܫܐ ܓܢܝܗܝ ܒܐܬܝܐ ܝܢܐ ܒܥܝܐ ܡܦܩܝܐ ܓܢܝܗܝ. ܝܥܢܝ ܡܛܥܢܘܝܬ̈ܐ ܡܛܝܐ ܝܗܘܐ ܩܬܢ. ܩܐ ܒܘܬ ܗܕܟ ܐܚܪܢܐ ܪܓܫ ܠܢ، ܠܐ ܡܨܝ ܠܢ ܥܒܝܕ ܠܢ ܗܝܟ ܡܢܕܝ. ܝܥܢܝ ܐܢܝ ܒܥܝܐ ܩܕ ܥܒܪܝ ܘܡܦܩܝ ܗܘܐ. ܘܚܕܟܡܐ ܡܛܥܢܘܝܬ̈ܐ ܙܐ ܡܛܝ ܠܢ، ܩܕ ܗܘ group ܐܢܝ ܝܬܝܒܐ ܡܪܐ ܩܘܪܒܐ ܕܚܕ 100 ܓܢܬ̈ܐ ܐܬܝܐ ܗܘܐ، ܩܕ ܐܗܐ ܡܢܕܝ ܥܒܕܝ ܗܘܐ. ܝܥܢܝ ܐܢܝ ܡܦܩܝ ܗܘܐ ܓܢܗ، ܒܬܪ ܥܒܪܝ ܗܘܐ ܫܩܠܝ ܗܘܐ ܐܝ ܡܬܐ ܕܐܚܢܢ ܓܘܗ ܒܛܢܝܐ، ܒܩܘܦܐ، ܘܫܩܠܝ ܗܘܐ ܡܬܐ ܕܬܠܣܩܘܦ. ܓܘ ܕܝܪܬܝܗܝ ܩܕ ܐܗܐ ܡܢܕܝ، ܐܝܓܗ ܕܒܕܝܪܐ ܝܢܐ، ܩܕ ܐܚܢܢ ܕܪܝ ܠܢ ܓܘܠܬ̈ܐ ܒܝܢܐ ܥܪܝܩ ܠܗܘܢ، ܚܪܬܐ ܡܛܝ ܠܗܘܢ ܓܘ ܕܗܝ ܡܬܐ ܕܒܛܢܝܐ، ܐܝܬ ܠܗܘܢ ܐܡܪܝ ܠܗܘܢ ܪ̈ܫܘܬܐ، ܐܡܪܝ ܠܗܘܢ أمراء، أمير ܐܡܪܝ ܠܗܘܢ. ܐܢܝ ܩܛܠ ܠܗܘܢ ܩܐ ܚܕܟܡܐ ܡܢܝܗܝ، ܣܒܒ ܐܡܝܪܗܘܢ ܩܬܝ ܐܚܬܘܢ ܠܐ ܡܨܝ ܠܘܟܘܢ ܥܒܝܕ ܠܘܟܘܢ ܗܝܟ ܡܢܕܝ. ܐܪܒܥܐ ܚܡܫܐ ܓܢܬ̈ܐ ܡܢܝܗܝ ܩܡ ܩܛܠܝ ܠܗܘܢ، ܝܥܢܝ ܗܪ ܓܢܗ ܒܓܢܗ ܩܛܠ ܠܗܘܢ ܐܘ ܕܠܐ ܟܢ. ܐܕܝܐ ܒܥܝ ܚܫܒܢܚ ܠܗ ܥܝܪܩ، ܟܠܗ ܓܪܒܝܐ ܕܥܝܪܩ، ܓܘ ܐܬܘܪ̈ܝܐ ܩܕ ܒܚܝܐ ܝܢܐ، ܟܡܐ ܕܘܟܢ̈ܐ ܕܝ ܒܘܫ safe ܝܢܐ، ܨܦܝܝ ܝܢܐ ܩܕ ܬܡܐ ܕܫܡܢ ܠܐ ܝܠܗ ܡܛܝܐ، ܘܟܡܐ ܓܘ ܩܘܢܕܝܢܘܣ ܝܢܐ؟ ܡܢ ܕܐܢ ܐܪܘܓܐ ܕܝܢܐ ܦܠܝܛܐ ܚܘܬ ܫܕܪܐ ܒܚܘܝܐ، ܡܢ ܐܝܬ ܡܢܝܗܝ ܕܝܪܐ ܓܘ ܡܬܘܬܐ ܕܓܢܗ، ܓܘ ܡܬܘܬܐ ܝܢ ܗܪ ܠܐ ܝܢܐ ܐܬܝܐ؟ ܕܘܙܘܬܐ ܐܚܢܢ ܐܝܬܠܢ ܪܒܐ ܐܝܬܠܢ ܡܬܘܬܐ ܠܐܟܐ، ܪܒܐ ܡܬܘܬܐ ܐܝܬܠܢ، ܐܢ ܡܬܘܬܐ ܕܝܠܗ ܡܚܘܪܪܐ، ܒܣ ܐܝܬܠܢ ܐܝ ܡܬܐ ܕܒܩܘܦܐ ܩܕ ܐܚܢܢ ܓܘܗ ܝܘܚ، ܐܝܢ ܕܝܠܗ 2 ܟܝܠܘܡܬܪ ܘ400 ܡܬܪ ܝܠܗ ܪܚܩܐ ܡܢ ܪܗܝܒܝܐ، ܘܐܘܦ ܙܐ ܐܝܬܠܢ ܚܕ ܡܬܐ ܗܘܝܠܗ ܒܪܩܘܒܠܢ ܬܠܣܩܘܦ، ܐܢ ܡܬܘܬܐ ܦܝܫܐ ܝܢܐ ܡܚܘܪܪܐ ܡܢ ܩܘܪܒܐ ܕܗܠ ܬܡܢܝܐ ܡܬܘܬܐ ܓܘܪ̈ܐ. ܝܥܢܝ ܐܢܫ̈ܐ ܐܬܝܐ ܝܢܐ ܒܬ ܕܝܢܐ ܒܪܝܐ. ܐܢܫ̈ܐ ܐܚܪܢܐ ܗܘܝܢܐ ܡܫܚܛܐ ܩܕ ܐܬܝܐ ܝܠܗ ܡܢ ܒܓܕܝܕܐ ܘܡܢ، ܐܬܝܐ ܝܢܐ ܡܢ ܒܪܛܠܐ ܘܐܬܝܐ ܝܠܗ ܡܢ ܫܘܦܢ̈ܐ ܐܚܪ̈ܢܐ ܘܡܢ ܬܠ ܟܐܦܐ. ܐܢܝ ܗܘܝܢܐ ܟܠܗ ܐܚܪܢܐ ܡܫܚܛܐ ܗܘܝܢܐ ܓܘ ܕܗܘܟ، ܒܚܝܐ ܝܢܐ ܩܘܪܒܐ ܕܗܠ 125 ܐܠܦ̈ܐ ܡܫܚܛܐ ܐܝܬܠܢ. ܝܥܢܝ ܥܪܝܩܐ ܝܢܐ ܚܝܫܐ ܝܢܐ ܓܘ ܐܪܒܝܠ، ܓܘ ܥܢܟܒܐ، ܓܘ ܕܗܘܟ، ܓܘ ܣܠܝܡܢܝܐ، ܓܘ ܡܬܘܬܢ ܓܢܢ ܐܚܪܢܐ ܐܝܬܠܢ ܐܚܪܢܐ ܒܚܝܐ ܝܢܐ. ܓܘ ܕܐܢܝ ܡܬܘܬܐ ܦܝܫ ܠܢ ܡܚܘܪܪܐ، ܐܝܢ ܕܝܠܗ ܒܩܘܦܐ ܘܒܛܢܝܐ ܗܠܡ ܣܒܒ ܝܠܗ ܐܡܪܚ ܠܗ ܚܕ ܦܢܝܬܐ ܝܠܗ ܗܠܡ ܝܠܗ ܓܝܣܝܬܐ، ܝܥܢܝ منطقة عسكرية ܝܠܗ. ܝܥܢܝ ܠܐ ܡܨܝ ܐܬܝ ܐܢܫ̈ܐ ܕܝܪܝ ܠܐܟܐ ܡܢ ܣܒܒ ܡܘܪܬܪ ܒܡܛܝܐ ܝܠܗ ܠܐܟܐ، ܐܝܓܗ ܕܡܚܝܐ ܝܠܗ ܡܘܪܬܪ ܩܝܬܐ ܝܠܗ ܠܐܟܐ. ܩܐ ܒܘܬ ܗܕܟ ܐܘ ܒܨܠܡܬܘܬܐ ܠܐ ܡܨܝ ܐܬܝ ܠܐܟܐ. ܗܠ ܐܝܓܗ ܕܥܕܢܐ ܕܐܗܐ ܦܢܝܬܐ ܟܠܗ ܦܝܫܐ ܡܚܘܪܪܬܐ، ܗܝ ܥܕܢܐ ܐܢܫ̈ܐ ܡܨܝ ܐܬܝ ܚܝܝ ܚܕܐ ܓܗܐ ܐܚܪܬܐ ܠܐܟܐ. ܡܝܩܪܐ ܐܠܒܪܬ، ܐܪܡܢܣܬܢ ܡܘܕܝ ܠܗ ܩܘܒܠ ܠܗ ܩܐ ܕܐܢܝ ܩܕ ܦܪܡܐ ܗܘܝ ܓܘ ܣܝܦܘ، ܓܘ ܦܠܫܐ ܕܥܘܣܡܢܝ̈ܐ، ܓܘ ܦܪܡܬܐ ܕܟܪܣܛܝܢ̈ܐ ܐܬܘܪ̈ܝܐ ܐܪܡܢܝ̈ܐ ܓܪ̈ܝܟܢܝܐ، ܩܘܒܠ ܠܗܘܢ ܩܕ ܐܚܢܢ ܙܐ ܡܢܗ ܡܢܝܚ، ܐܬܪ̈ܘܬܐ ܐܚܪ̈ܢܐ ܙܐ ܩܘܒܠ ܠܗܘܢ. ܦܘܦ ܙܐ ܗܘܡܙܡ ܠܗ ܩܕ ܬܘܪܟܝܐ ܦܘܠܛ ܡܪܐ ܓܢܗܐ ܩܕ ܐܢܝ ܫܘܠܐ ܥܒܝܕܘܢ ܝܢܐ. ܐܕܝܐ ܡܘܕܝ ܟܪܒܬܐ ܝܠܗ ܓܘ ܐܗܘܠܬܐ ܕܝܘܟܘܢ ܬܡܐ، ܘܐܬܪܐ ܐܢܫ̈ܐ ܐܬܪܐ ܚܕܪ̈ܘܢܐ ܕܝܘܟܘܢ ܡܘ ܝܢܐ ܒܚܫܒܐ؟ 24 ܒܝܪܚܐ ܝܠܗ ܝܘܡܐ ܕܦܪܡܬܐ ܕܐܪܡܢܝܐ ܟܐ ܕܒܩܝ ܠܗ، ܐܚܢܢ 7 ܒܛܒܚ ܟܐ ܕܒܩܚ ܠܗ. ܪܓܫܐ ܕܝܘܟܘܢ ܡܘ ܝܠܗ ܩܕ ܐܕܝܐ ܫܡܝܥܬܘܢ ܕܘܢܝܐ ܒܪ ܢܝܚܐ ܢܝܚܐ ܩܒܘܠܐ، ܗܘܠܢܕ ܩܘܒܠܐ ܠܗ، ܐܝܛܠܝ ܩܘܒܠܐ ܠܗ، ܕܘܟܢ̈ܐ ܐܚܪ̈ܢܐ ܩܒܘܠ ܝܢܐ ܚܒܪ ܕܗܝ ܐܚܪܬܐ. ܦܪܝܫܐܝܬ ܐܢ ܕPope Francis ܬܘܢܝ ܠܗ ܚܒܪܐ، ܪܒܐ ܒܘܫ ܐܢܢܩܝܬܐ ܝܗܘܐ ܬܚܡܢܬܐ ܕܝܘܟܘܢ ܝܠܗ. ܕܘܙܘܬܐ ܐܚܪܢܐ ܐܚܢܢ ܐܝܟ ܚܘܟܡܐ ܕܥܝܪܩ ܠܐܟܐ، ܝܥܢܝ ܗܠܐ ܐܝܬܠܢ ܐܚܢܢ، ܐܝܬܠܢ ܦܪܡܐ ܩܕ ܗܘܝܐ ܠܗ ܒܪܝܫܢ ܩܕ 1933، ܣܡܝܠܐ. ܗܘܝܬܐ ܝܠܗ ܦܪܡܐ ܙܐ ܐܠܢ ܙܐ 1969 ܓܘ ܡܬܐ ܕܨܘܪܝܐ. ܕܘܙܘܬܐ ܐܢܐ ܗܠܡ، ܝܥܢܝ ܐܫܬܠܝܬ ܠܢ ܓܘ ܕܐܗܐ ܢܡܘܣܐ، ܢܡܘܣܐ ܕܐܬܪܢ ܗܠܡ، ܐܢܐ ܠܐ ܝܠܗ ܩܕ ܡܫܪܘܪܐ ܩܕ ܐܢܐ ܗܘܝܢܐ ܕܒܚܐ. ܐܝܬܪ ܕܐܟܝ ܚܕ ܕܒܚܐ ܕܗܘܝܐ ܝܠܗ 1915 ܩܕ ܗܘܝܐ ܝܠܗ ܐܚܪܢܐ، ܝܠܗ ܩܕ ܦܠܫܐ ܕܗܘܝܐ ܝܠܗ ܐܚܪܢܐ، ܣܝܦܘ. ܡܚܠܝܬܐ ܕܝ ܒܫܡܥܐ ܝܬܘܢ ܐܚܪܢܐ ܩܕ ܐܚܢܢ ܪܕܝܘ ܦܬܝܚܐ ܝܘܚ. ܡܝܩܪܐ ܐܠܒܪܬ، ܐܚܢܢ 4 ܕܩܝܩ̈ܐ ܥܕܢܐ ܦܝܫܐ. ܐܢ ܒܣܡܐ ܠܘܟܘܢ ܓܘ ܕܐܢܝ 4 ܕܩܝܩ̈ܐ ܒܫܒܩܢ ܩܐ ܕܝܘܟܘܢ، ܚܒܪܘܟܘܢ ܬܝܡܘܢ، ܐܢܐ ܩܠܐ ܕܫܡܝܥܐ ܠܝ ܩܕ ܪܕܝܘܟܘܢ ܫܡܝܥܐ ܠܝ. ܐܝܢܐ ܒܥܝܢ ܩܕ ܚܒܪ̈ܢܐ ܕܝܘܟܘܢ ܬܢܝܬܘܢ ܠܗܘܢ ܩܐ ܚܬܡܬܐ ܕܚܘܪܙܐ، 4 ܕܩܝܩ̈ܐ ܐܝܬܠܘܟܘܢ ܥܕܢܐ، ܐܢ ܒܣܡܐ ܠܘܟܘܢ ܚܒܪܘܟܘܢ ܐܚܪܝܐ ܬܝܡܘܢ ܠܗ، ܡܘ ܒܥܝܬܘܢ. ܡܝܩܪܐ ܐܠܒܪܬ، ܩܠܝ ܒܫܡܥܐ ܝܬܘܢ؟ ܗܝ، ܐܢܐ ܒܫܡܥܐ ܝܘܢ ܩܠܘܟܘܢ. ܐܢܐ ܒܥܝܢ ܕܝܪܢ ܚܕ ܓܗܐ ܐܚܪܬܐ ܠܘ ܒܘܩܪܐ ܕܒܘܩܪܘܟܘܢ ܐܚܪܢܐ. 3 ܕܩܝܩ̈ܐ، 3 ܕܩܝܩ̈ܐ ܐܝܬܠܘܟܘܢ ܥܕܢܐ ܚܒܪܘܟܘܢ ܬܢܝܬܘܢ. ܝܥܢܝ ܢܡܘܣܐ ܕܐܬܪܐ ܠܐܟܐ ܗܠܡ ܠܐ ܝܠܗ ܡܫܘܪܪܐ ܩܕ ܗܘܝܐ ܝܢܐ ܕܒܚܐ ܒܪܝܫܢ ܐܚܪܢܐ. ܐܝܬܪ ܕܐܟܝ ܡܢ 1915 ܗܘܝܐ ܝܠܗ ܚܕ ܕܒܚܐ ܝܠܗ ܣܝܦܘ، ܩܛܝܠܐ ܝܢܐ ܐܬܘܪ̈ܝܐ، ܐܪ̈ܡܢܝܐ، ܗܠܡ ܐܚܢܢ ܓܘ ܕܐܗܐ ܐܬܪܐ، ܗܠܐ ܒܓܢܗ، ܗܠܐ ܗܘܐ ܠܗ ܒܠܝܓܐ ܒܓܢܗ ܩܕ ܦܠܫܐ ܗܘܝܐ ܠܗ ܠܐܟܐ. ܐܝܢܐ ܐܚܢܢ ܐܝܟ ܐܬܘܪ̈ܝܐ ܠܐܟܐ، ܪܒܐ ܚܕܝ ܠܢ ܩܕ ܐܗܐ ܚܒܪܐ ܗܘܝܐ ܝܠܗ ܐܚܪܢܐ، ܐܗܐ ܡܢܕܝ ܗܘܝܐ ܝܢܐ ܩܕ ܐܘܦ ܐܕܝܘܡ ܕܘܢܝܐ ܗܕܝܐ ܫܘܪܐ ܠܗܘܢ ܒܪܫܡܐ ܚܕ ܢܩܫܐ ܚܕܬܐ. ܩܕ ܐܘܦ ܐܚܢܢ ܐܝܬܠܢ ܚܕ ܨܒܘܬܢ ܦܝܫܐ ܡܘܬܒܬܐ ܓܘ ܕܐܗܐ ܡܦܚܬܐ. ܩܐ ܒܘܬ ܗܕܟ ܐܚܪܢܐ، ܫܘܚܠܦܐ ܗܘܝܐ ܝܠܗ، ܡܣܬܐ ܐܚܪܢܐ ܟܠܗ ܒܬ ܫܚܠܦܝ، ܐܘܦ ܐܚܢܢ ܗܘܐ ܠܢ ܚܕ ܣܗܡܐ ܓܘ ܕܐܗܐ ܡܦܚܬܐ. ܐܝܢܐ ܟܠܝܬܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ، ܓܒ̈ܐ ܐܬܘܪ̈ܝܐ، ܚܝܠܘ̈ܬܐ ܐܬܘܪ̈ܝܐ ܟܡܐ ܕܡܨܚ ܣܙܓܪܚ ܡܢ ܐܘܚܕܕܐ، ܩܕ ܗܘܝ ܚܒܪܢ ܚܕ ܚܒܪܐ، ܩܕ ܗܘܝ ܐܝܕܐ ܓܘ ܐܝܕܐ، ܩܕ ܐܗܐ ܡܢܕܝ ܡܩܪܒܚ ܠܗ. ܕܘܙܘܬܐ ܐܘܦ ܕܘܢܝܐ ܒܪܥܫܐ ܝܢܐ، ܐܘܦ ܕܘܢܝܐ ܒܪܥܫܐ ܝܢܐ ܩܕ ܐܚܢܢ ܠܐ ܝܘܚ ܡܣܘܙܓܪܐ ܡܢ ܐܘܚܕܕܐ. ܟܠ ܚܕ ܒܓܪܫܐ ܝܠܗ ܠܚܕ ܓܒܐ. ܝܥܢܝ ܒܚܙܝܐ ܝܬܘܢ ܩܕ ܐܢܐ ܗܡܙܡܝܬ̈ܐ ܒܦܠܛܐ ܝܢܐ ܡܢ ܐܡܪܝܟܐ ܘܡܢ ܫܘܦܢ̈ܐ ܐܚܪ̈ܢܐ، ܡܣܠܘܝܐ ܝܢܐ ܩܕ ܕܒܝܚ ܢܦܫܐ ܘܩܕ ܐܡܪܢ ܐܢܐ ܡܢܝ ܝܢܐ. ܕܘܢܝܐ ܒܫܡܥܐ ܝܠܗ ܗܠܒܬ ܐܗܐ ܡܢܕܝ ܕܗܘܝܐ ܝܠܗ. ܦܪܝܫܐܝܬ ܐܕܝܐ ܩܕ ܕܘܢܝܐ ܣܘܪܬܐ ܗܘܝܬܐ ܝܠܗ ܒsocial media، Facebook ܝܠܗ، ܦܪܣ ܚܙܘܐ ܝܢܐ، ܕܘܟܢ̈ܐ ܐܚܪ̈ܢܐ ܝܢܐ، ܦܪܣ ܩܠܐ ܝܢܐ، ܓܘ ܟܠ ܬܒܝܠ. ܐܢܐ ܚܒܪܐ ܦܪܣܘܢܐ ܒܘܫ ܚܪܒܐ ܝܠܗ. ܡܚܙܝ ܩܕ ܐܚܢܢ ܡܘܝܐ ܚܘܝܕܐ ܠܝܬܠܢ. ܦܩܕ 2 ܕܩܝܩ̈ܐ ܐܚܪ̈ܢܐ ܚܘܕܢܐ. ܩܐ ܒܘܬ ܗܕܟ ܐܚܢܢ ܐܡܪܚ، ܝܥܢܝ ܚܕ ܐܚܢܢ ܓܗܐ، ܪܒܐ ܓܗ̈ܐ ܐܡܪܚ، ܐܢ ܠܐ ܡܨܝܬ ܒܢܝܬ ܠܐ ܬܠܚܬ. ܐܢ ܠܐ ܝܬ ܒܝܕܥܝܐ ܒܢܝܬ ܠܐ ܬܠܚ. ܐܝܬܪ ܩܐ ܒܘܬ ܗܕܟ ܐܢ ܐܢܬ ܠܐ ܝܘܬ ܡܨܝܐ ܡܩܪܒܬ ܚܕ ܡܢܕܝ، ܐܢ ܝܬܝܒܐ ܝܘܬ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܠܐ ܝܘܬ ܡܨܝܐ ܡܩܪܒܬ ܚܕ ܡܢܕܝ ܠܐܝܩܪܐ ܘܡܣܠܝܬܐ ܕܐܦ ܚܕ ܠܐ ܡܪ. ܣܒܒ ܠܐ ܝܠܗ، ܝܥܢܝ ܐܕܝܘܡ ܠܐ ܝܠܗ ܡܢ ܩܪܝܬܢ ܘܡܨܠܚܬ ܕܝܢ ܚܕ ܡܢܕܝ ܐܢܫܐ ܥܒܕ ܗܕܟܐ. ܝܥܢܝ ܐܚܢܢ ܐܝܬܠܢ ܗܘ ܣܗܡܐ ܕܗܕܝܐ ܐܝܬܠܢ ܓܘ ܕܐܗܐ ܬܫܥܝܬܐ ܩܕ ܡܥܒܘܕܐ ܝܠܗ ܩܕ، ܝܥܢܝ ܓܘ ܕܐܗܐ ܣܗܡܐ ܕܪܗܝܒܝܐ ܒܗܘܝܐ ܝܢܐ ܒܫܩܠܐ ܠܡܬܘ̈ܬܢ. ܐܝܬܢ ܚܕܟܡܐ ܝܠ̈ܐ ܗܘܝ ܠܗ ܕܒܝܚܐ ܓܢܝܗܝ. ܫܒܝܩܐ ܝܢܐ ܟܠܦܬܐ، ܫܒܝܩܐ ܝܢܐ ܒܢܘܢ̈ܐ ܩܕ ܐܬܝܐ ܝܢܐ ܠܐܟܐ. ܝܥܢܝ ܐܚܢܢ ܣܢܝܩܐ ܗܡܙܡܝܬ̈ܐ ܒܣܝܡ̈ܐ. ܠܐ ܝܘܚ ܣܢܝܩܐ ܚܒܪ̈ܢܐ ܫܢܝܙܐ ܦܠܛܐ ܡܐܟܐ ܘܡܐܟܐ. ܡܣܠܝܬܐ ܠܐܘܐ ܠܐܘܐ. ܠܐ ܝܘܚ، ܝܥܢܝ ܕܘܙܘܬܐ ܐܗܐ ܡܢܕܝ ܠܐ ܝܘܚ ܣܢܝܩܐ ܐܚܪܢܐ. ܗܘ ܕܝܠܗ ܐܘܡܬܢܝܐ، ܗܘ ܕܝܠܗ ܐܘܡܬܢܝܐ ܪܓܫ ܩܕ ܐܗܐ ܡܢܕܝ ܠܐ ܝܠܗ ܕܘܙ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܩܐ ܥܕܢܘܟܘܢ، ܡܘܬܝܢܐ ܡܢܬܐ. ܐܢ ܥܕܢܐ ܒܝܗܒܐ ܝܬܘܢ ܓܘ ܕܐܗܐ ܦܪܣ ܚܙܘܐ ܦܩܕܝܬܘܢ، ܚܒܪ̈ܢܘܟܘܢ ܡܩܪܒܝܬܘܢ ܠܗܘܢ ܪܒܐ ܒܚܕܚܢ، ܐܘܐ ܩܡܘܟܘܢ ܟܠ ܚܕ ܥܕܢܐ. ܗܠ ܚܕ ܬܦܩܬܐ ܐܚܪܬܐ، ܚܕ ܥܕܢܐ ܐܚܪܬܐ، ܫܒܩܢܘܟܘܢ ܒܫܝܢܐ، ܒܚܝܠܐ ܕܐܠܗܐ ܒܬ ܗܘܝܬܘܢ ܓܘ ܣܠܡܬ، ܒܪܩܐ ܡܢ ܩܒܝܢ ܕܝܢܘܣ. ܫܒܩܢܘܟܘܢ ܒܫܝܢܐ. ܒܣܝܡܐ. ܚܝܠܢ ܒܝܕܥܝܢ ܡܨܝܬܘܢ ܫܡܥܝܬܘܢ ܪܕܝܘ ܗܕܝܐ ܠܐܟܐ. ܒܫܡܥܐ ܝܘܚ، ܒܫܡܥܐ ܝܘܚ. ܐܝ. ܥܕܢܐ ܡܢܬܐ ܡܢ ܕܝܘܟܘܢ ܪܒܐ. ܒܣܝܡܐ. ܐܠܗܐ ܥܡܘܟܘܢ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܗܘܐ ܚܘܪܙܐ ܕܝܢ ܗܡܙܡܬܐ ܡܢ ܡܝܩܪܐ ܐܠܒܪ ܓܝܣܘ، ܬܓܒܪܢܐ ܕܕܒܚ ܢܦܫܐ، ܡܢ 2 ܡܝܠ̈ܐ ܦܠܓܐ ܡܢ ܕܫܡܢ. ܫܒܬܐ ܕܥܒܪ ܙܐ ܕܐܟܝ ܩܬܘܢ ܒܗܘܝܐ ܩܬܐ ܬܝܒܐ ܥܣܟܪܝܐ ܕܢܘܟܪܝܐ ISIS، ܩܕ ܓܢܗ ܡܦܩܝ ܗܘܘ ܠܗ ܓܘ ܡܬܐ، ܐܢܐ ܒܕ ܝܕܥܝ ܠܗܘܢ، ܩܡ ܓܪܫܝ ܠܗܘܢ ܒܪܝܐ. ܗܠ ܚܕ ܚܘܪܙܐ ܐܚܪܢܐ ܗܘܝܡܘܢ ܗܝܪܢܐ. ܬܝܡܐ ܐܚܢܢ ܡܐܟ ܐܘܡܬܐ ܐܬܘܪܝܬܐ، ܡܝܚܐ ܠܗ ܠܓܒܐ ܕܝܢ ܩܕ ܣܙܓܪܝ ܡܘܚܕܕܐ. ܐܝܕܐ ܕܗܝܪܬܐ ܦܫܛܝܢܝ، ܐܝܕܐ ܕܚܘܝܕܐ ܦܫܛܝܢܝ. ܐܚܢܢ ܒܘܬ ܚܘܝܕܐ ܟܐ ܗܡܙܡܚ، ܐܝܢܐ ܗܝܟ ܚܕ ܚܘܝܕܐ ܠܐ ܕܐܟܢ ܒܓܨܘܪܐ ܐܝܬܠܢ. ܐܪ̈ܡܢܝܐ ܩܐ 100 ܫܢ̈ܐ ܐܚܪ̈ܝܐ ܦܠܝܫܐ ܝܢܐ، ܦܠܝܚܐ ܝܢܐ، ܩܕ ܒܚܙܝܐ ܝܬܘܢ ܟܠ ܕܘܢܝܐ ܩܬܐ ܗܘܐ ܒܝܕܥܝܐ. ܐܚܢܢ ܬܙܐ، ܐܢ ܟܡܐ ܫܢ̈ܐ ܐܚܪ̈ܝܐ ܝܠܗ، ܒܒܪܝܬܐ ܕܣܝܦܐ، ܒܒܪܝܬܐ ܫܘܬܐܣ̈ܐ ܐܚܪ̈ܢܐ، ܢܝܚܐ ܢܝܚܐ ܝܢܐ ܩܐ ܕܝܢ ܙܐ ܒܝܕܥܝܐ. ܦܪܝܫܐܝܬ ܐܗܐ ܣܦܪ ܩܕ ܐܪܡܢܣܬܢ ܙܐ ܩܐ ܕܝܢ recognize ܥܒܕܐ ܩܕ ܐܚܢܢ ܡܢܗ ܥܡܐ ܦܝܫܚ ܦܪܝܡܐ، ܩܐ ܕܝܢ ܒܘܫ ܗܝܪܢܬܐ ܒܬ ܗܘܝܐ ܝܥܢܝ. ܚܙܢ ܓܘ ܚܕ ܚܘܪܙܐ ܐܚܪܢܐ، ܕܐܙܚ ܠܕܗܘ ܣܗܡܐ ܐܚܪܢܐ ܕܚܘܪܙܐ. ܒܣܝܡܐ ܪܒܐ، ܬܝܡܐ ܡܘܕܝ ܚܙܚ ܟܡܐ ܡܚܒܪ̈ܝܬܐ ܘܗܠ ܫܒܬܐ ܕܒܐܬܝܐ ܝܠܗ. ܦܘܫܘܢ ܒܫܝܢܐ. ܡܕܒܚ ܠܢܦܫܐ، ܦܠܛܚ ܚܠܨܚ ܪܘܫܐ، ܡܪܡܚ ܠܗ ܢܝܫܐ ܕܐܘܡܬܝ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ ܡܢ ܐܚܘܢܘ̈ܬܝ ܓܘ ܕܐܗܐ ܕܘܢܝܐ. ܡܕܒܚ ܠܢܦܫܐ، ܦܠܛܚ ܚܠܨܚ ܪܘܫܐ، ܡܪܡܚ ܠܗ ܢܝܫܐ ܕܐܘܡܬܝ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ ܡܢ ܐܚܘܢܘ̈ܬܝ ܓܘ ܕܐܗܐ ܕܘܢܝܐ. ܗܠ ܐܝܡܢ ܗܘܚ ܬܠܝܩܐ، ܕܫܡܢ ܩܐ ܕܝܢ ܡܙܝܩܐ، ܡܘܡܠܐ ܦܝܫܢ ܥܪܝܩܐ، ܩܬܘܟ ܚܫܬܢܝ ܚܝܝ، ܩܬܘܟ ܚܫܬܢܝ ܚܝܝ. ܡܕܒܚ ܢܦܫܐ، ܒܝܕܩ ܦܝܫܐ ܩܪܝܬܐ ܒܟܠ ܕܘܟܬܐ ܓܘ ܐܬܪܐ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ ܥܠ ܕܐܢܝ ܐܘܪ̈ܚܬܐ ܕܣܗܕܘܬܐ. ܡܕܒܚ ܢܦܫܐ، ܒܝܕܩ ܦܝܫܐ ܩܪܝܬܐ ܒܟܠ ܕܘܟܬܐ ܓܘ ܐܬܪܐ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ ܥܠ ܕܐܢܝ ܐܘܪ̈ܚܬܐ ܕܣܗܕܘܬܐ. ܚܘܟܡܐ ܒܬܠܩܝ ܐܢܝ ܥܝܒ̈ܬܐ، ܙܪܩܐ ܫܡܫܐ ܕܗܩܘܝܬ̈ܐ، ܗܡ ܡܢ ܗܩܘܬܘܟ ܒܚܕܝܪܐ، ܡܢ ܕܐܢܝ ܢܫܪ̈ܐ ܕܐܬܝ، ܡܢ ܕܐܢܝ ܢܫܪ̈ܐ ܕܐܬܝ. ܡܕܒܚ ܢܦܫܐ، ܦܠܛܚ ܚܠܨܚ ܪܘܫܐ، ܡܪܡܚ ܠܗ ܢܝܫܐ ܕܐܘܡܬܝ. ܐܢܐ ܘܐܢܬ، ܐܢܐ ܘܐܢܬ ܘܟܠܝܗܝ ܕܐܢܝ ܕܐܬܝ ܡܢ ܐܚܘܢܘ̈ܬܝ ܓܘ ܕܐܗܐ ܕܘܢܝܐ. ܡܕܒܚ ܢܦܫܐ، ܦܠܛܚ ܚܠܨܚ ܪܘܫܐ، ܡܪܡܚ ܠܗ ܢܝܫܐ ܕܐܘܡܬܝ. ܐܢܝ ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܘܢܝܐ. برنامه‌سازان، میهمانان و کلیه شرکت‌کنندگان در برنامه‌های تایم تی‌وی مسئول سخنان و نظریات شخصی خود هستند.